ܓܫܩܢ̈ܐ ܡܘܚܒ̈ܐ، ܩܒܠܘܢ ܫܠܡܝ ܘܚܘܒܝ ܘܐܝܩܪܝ. ܐܗܐ ܝܠܗ ܚܘܪܙܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܐܢܝ ܡܩܪܢܘܟܘܢ ܗܢܝ ܚܙܝܪܢ. ܡܢ ܥܘܡܪܐ ܕܡܪܝ ܐܢܕܪܝܘܣ ܓܘ Glenview, Illinois، ܩܒܘܠܘܟܘܢ ܝܘܚ ܒܫܝܢܐ ܥܡ ܚܕܐ ܬܦܩܬܐ ܕܝܠܢܝܬܐ ܥܡ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܐܘܦܪܟܝܐ ܕܡܕܢܚܐ ܕܐܡܪܝܟܐ ܘܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܝܗܒܠܢ ܚܕܟܡܐ ܡܢܗܪܝܬ̈ܐ ܒܘܬ ܥܒܕܘܝܬ̈ܐ ܕܫܩܝܠܐ ܝܢܐ ܫܘܦܐ ܘܒܬ ܫܩܠܝ ܫܘܦܐ ܓܘ ܐܘܦܪܟܝܐ ܕܡܕܢܚܐ ܕܐܡܪܝܟܐ ܘܓܘ Illinois ܦܪܝܫܐܝܬ. ܟܣܝ، ܒܫܝܢܐ ܝܬܘܢ ܐܬܝܐ ܥܠ ܕܐܗܐ ܚܘܪܙܐ. ܒܫܝܢܐ ܗܘܝܬ، ܒܣܝܡܐ ܪܒܐ ܗܢܝ ܩܐ ܕܐܬܝܬܘܟܘܢ، ܩܐ ܕܐܗܐ ܦܪܣܬ ܩܕ ܝܗܒܐ ܠܘܟܘܢ ܩܬܝ. ܘܒܐܢܐ ܒܕܪܝܢ ܝܘܢ ܫܠܡܐ ܠܟܠܗ ܐܚܘܢܘ̈ܬܢ ܘܚܬܘ̈ܬܢ ܡܘܚܒ̈ܐ ܐܝܟܐ ܕܝܢܐ ܒܚܙܝܐ ܠܕܐܗܐ ܦܪܣ ܚܙܘܐ، ܠܕܐܗܐ ܬܦܩܬܐ. ܒܗܝܒܝ ܝܘܢ ܩܕ ܟܠܝܗܝ ܝܢܐ ܒܚܘܠܡܢܐ ܛܒܐ ܘܢܛܝܪ̈ܐ ܒܡܪܝܐ ܘܚܕܝ̈ܐ ܘܦܨܝܚ̈ܐ، ܘܐܠܗܐ ܒܪܟ ܠܟܠܗ. ܒܪܟ ܡܪܝ ܟܣܝ. ܪܒܝ ܟܣܝ، ܒܬ ܐܙܠܚ ܠܢܘܩܙܐ ܩܕܡܝܐ، ܗܠܒܬ ܡܘܚܝܐ ܝܘܚ ܡܢܘܟܘܢ ܩܐ ܚܕ ܡܬܚܐ ܝܪܝܟܐ ܠܐ ܝܘܚ ܗܘܐ ܚܙܝܘܟܘܢ، ܘܐܢܫ̈ܐ ܫܝܟܓܘ ܠܐ ܝܗܘܘ ܚܙܝܘܟܘܢ، ܡܢ ܣܒܒ ܐܝܬ ܗܘܐ ܠܘܟܘܢ ܚܕܐ ܣܓܒܪܬܐ ܬܪܝ ܡܪ̈ܥܝܬܐ، ܕܝܗܘܐ ܥܘܡܪܐ ܕܡܪܝ ܡܐܪܝ ܫܠܝܚܐ ܓܘ Yonkers ܘܡܪܝ ܬܐܘܡܐ ܫܠܝܚܐ ܓܘ New Britain. ܟܣܝ، ܡܘܕܝ ܝܗܘܐ ܢܝܫܐ ܕܐܢܝ ܣܓܒܪܝܬܘܟܘܢ؟ ܡܢ ܫܒܛ 5 ܒܝܗ ܗܠ 15، ܩܐ ܡܬܚܐ ܕ10 ܝܘܡܢ̈ܐ، ܝܢܐ ܒܣܓܒܪܬܐ ܐܦܣܩܘܦܝܬܐ ܫܠܝܚܝܬܐ ܠܬܪܝܢ ܡܪ̈ܥܝܬܐ ܩܕ ܐܝܬܠܢ، ܡܪܥܝܬܐ ܕܡܪܝ ܡܐܪܝ ܫܠܝܚܐ، ܕܝܠܗ ܓܘ ܡܕܝܢܬܐ ܕYonkers ܐܘܚܕܢܐ ܕNew York، ܘܡܢ 10 ܗܠ 15 ܒܝܪܚܐ ܕܫܒܛ ܝܢܐ ܗܘܐ ܣܓܒܘܪܐ ܠܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܓܘ ܡܕܝܢܬܐ ܕNew Britain ܒܐܘܚܕܢܐ ܕConnecticut. ܐܝܟ ܥܕܬ ܕܟܠ ܚܕ ܐܦܣܩܘܦܐ، ܠܙܡ ܝܠܗ ܩܕ ܣܓܒܪ ܠܗܘܢ ܡܪ̈ܥܝܬܐ ܩܕ ܝܢܐ ܬܚܘܬ ܡܕܒܪܢܘܬܐ ܓܘ ܦܘܬ ܩܢܘܢܐ ܕܥܕܬܐ. ܘܕܐܗܐ ܫܢܬܐ 2015 ܠܐ ܗܘܐ ܠܝ ܡܨܝܢܐ ܩܕ ܐܙܠܢ ܗܘܐ ܣܓܒܪܢ ܕܐܢܝ ܬܪܝ ܡܪ̈ܥܝܬܐ، ܡܢ ܣܒܒ ܫܢܬܐ 2015 ܚܕܪܝܐ ܝܘܚ ܗܘܐ ܒܠܝܓܐ ܒܚܕܟܡܐ ܩܨܬ̈ܐ ܩܕ ܩܘܡ ܠܗܘܢ. ܐܦܢ ܠܐ ܝܗܘܐ ܒܣܝܡܐ، ܐܝܢܐ ܠܐ ܗܘܐ ܠܗ ܦܪܣܬ ܩܕ ܐܙܠܢ ܗܘܐ ܣܓܒܪܢ ܕܐܢܝ ܡܪ̈ܥܝܬܐ. ܐܝܢܐ ܐܗܐ ܫܢܬܐ، ܫܒܛ 5 ܒܝܗ ܗܠ 15، ܗܘܐ ܠܝ ܣܓܒܘܪܐ ܕܐܢܝ ܬܪܝ ܡܪ̈ܥܝܬܐ ܓܘ ܕܐܢܝ ܬܪܝ ܐܘܚܕܢ̈ܐ. ܢܝܫܐ ܝܗܘܐ ܩܕ ܚܙܚ ܗܘܐ ܠܗܘܢ ܡܢ ܩܘܪܒܐ، ܫܡܥܚ ܗܘܐ ܠܗܘܢ، ܬܦܩܚ ܗܘܐ ܒܝܗ، ܗܡܙܡܚ ܗܘܐ ܡܢܗ، ܚܙܚ ܗܘܐ ܠܦܘܠܚܢܐ ܥܕܬܢܝܐ، ܠܫܘܫܛܐ، ܠܐܚܘܠܬܐ ܕܥܕܬܐ، ܕܐܟܝ ܝܢܐ ܫܘܠܢ̈ܐ ܒܪܚܫܐ ܠܩܕܡܐ، ܠܟܗܢ̈ܐ، ܡܫܡܫܢ̈ܐ، ܠܡܘܬܒ̈ܐ، ܠܣܝܥܬ̈ܐ، ܘܗܪ ܗܕܟ ܐܝ ܨܘܪܬ ܕܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܥܡ ܐܢܝ ܕܝܢܐ ܥܒܘܕܐ ܓܘ ܥܕܬܐ ܕܐܟܝ ܝܠܗ. ܒܘܬ ܕܐܗܐ ܡܢܬܐ ܡܢ ܐܠܗܐ، ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܬܪܝ ܡܪ̈ܥܝܬܐ ܪܒܐ ܨܦܝܝ ܝܢܐ، ܗܡ ܡܪܥܝܬܐ ܕܡܪܝ ܡܐܪܝ ܩܕ ܝܠܗ ܓܘ Yonkers، ܐܝܬܠܗ ܚܕ ܡܢܕܝ ܩܘܪܒܐ ܕ100، 120 ܒܬܘ̈ܬܐ ܗܕܡ̈ܐ، ܐܝܬܠܗ ܚܕ ܡܢܝܢܐ ܕ100، 150 ܗܕܡ̈ܐ، ܝܢܐ ܪܒܐ ܒܩܝܪܬ ܘܒܫܘܫܛܐ ܦܠܚܐ، ܐܢܫ̈ܐ ܡܗܘܡܢ̈ܐ، ܐܢܫ̈ܐ ܡܪ̈ܐ ܩܝܪܬ، ܩܕ ܝܢܐ ܬܡܐ ܒܚܝܐ ܘܐܢ ܚܙܝܢܝ ܬܡܐ ܐܢܫ̈ܐ ܩܕ ܒܥܝ ܐܙܠܝ ܚܙܝ ܟܡܐ ܒܚܘܒܐ ܝܢܐ ܘܒܥܒܝܘܬܐ، ܒܚܘܝܕܐ ܡܘܕܠܐ ܩܐ ܢܛܪܬܐ ܕܝܝܘܬܐ ܡܫܝܚܝܬܐ ܡܕܢܚܝܬܐ ܘܗܪ ܗܕܟ ܐܘܡܬܢܝܬܐ ܐܬܘܪܝܬܐ. ܐܦܢ ܚܕܟܡܐ ܚܕ ܩܘܒܘܚܬܐ، ܚܕܟܡܝܘܬܐ ܠܐ ܝܠܗ ܪܒܐ ܓܘܪܬܐ، ܐܝܢܐ ܠܕܗܘ ܚܘܒܐ ܘܠܕܗܝ ܩܝܪܬܐ ܡܥܒܘܕܐ ܝܠܗ ܩܕ ܕܦܝܫܝ ܐܢܝ ܐܙܠܝ ܠܩܕܡܐ ܘܛܪܝ ܠܩܕܡܐ. ܥܠ ܦܓܗ ܫܟܝܪܐ ܫܡܐ ܕܡܪܝܐ ܐܠܗܐ ܗܡ Yonkers ܗܡ ܓܘ New Britain. ܗܠܒܬ ܓܘ New Britain ܓܘ ܥܘܡܪܐ ܕܡܪܝ ܬܐܘܡܐ ܫܠܝܚܐ، ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܓܘ New Britain، ܐܝܢܐ ܕܐܝܬܠܢ ܩܘܪܒܐ ܕ100 ܒܬܘ̈ܬܐ، ܝܠܗ ܚܕ ܡܢ ܕܐܢܝ ܡܪ̈ܥܝܬܐ ܥܬܝܩ̈ܐ ܕܥܕܬܐ ܕܡܕܢܚܐ ܩܕ ܝܢܐ ܦܝܫܐ ܫܘܬܐܣܐ ܓܘ ܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ. ܬܡܐ ܕܐܝܬܠܢ ܚܕ ܐܝܟ ܕܐܡܝܪܝ ܚܕ ܟܡܝܘܬܐ ܕ100 ܒܬ̈ܐ، ܡܢܬܐ ܡܢ ܐܠܗܐ ܫܘܠܢ̈ܐ ܨܦܝܝ ܝܢܐ، ܒܪܚܫܐ ܝܢܐ ܠܩܕܡܐ، ܬܦܝܩ ܠܝ ܒܝܗ، ܚܙܝܐ ܠܝ، ܣܘܚܒܪܐ ܠܝ ܡܢ ܣܝܥܬܐ، ܡܢ ܣܝܥܬܐ ܕܙܡܪ̈ܐ ܕܝܗ، ܡܢ ܡܘܬܒܐ ܕܝܗ، ܘܚܕܝ ܠܝ ܕܘܙܘܬܐ، ܘܐܚܢܢ ܒܥܝܚ ܠܗ ܐܝܟ ܐܦܣܩܘܦ̈ܐ، ܐܝܟ ܒܒܘ̈ܬܐ ܪ̈ܘܚܢܝܐ، ܐܝܟ ܡܫܬܐܠܢ̈ܐ ܥܕܬܢܝ̈ܐ، ܒܥܝܚ ܩܕ ܚܙܚ ܓܘ ܡܪ̈ܥܝܬܢ ܐܝܬ ܐܗܐ ܫܘܫܛܐ، ܐܗܐ ܦܘܠܚܢܐ، ܩܕ ܝܠܗ ܩܕܡܬܐ ܩܐ ܚܩܪܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܘܗܪ ܗܕܟ ܩܐ ܥܐܕܐ ܕܥܕܬܐ ܘܡܢܬܝܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܐܡܝܢ. ܟܣܝ، ܟܡܐ ܩܫ̈ܐ ܐܝܬܠܢ ܬܡܐ؟ ܗܠܒܬ ܬܡܐ ܟܠ ܚܕ ܡܪܥܝܬܐ ܐܝܬܠܗ ܚܕ ܟܗܢܐ. ܥܘܡܪܐ ܕܡܪܝ ܡܐܪܝ ܫܠܝܚܐ ܓܘ ܝܘܢܟܪܣ ܟܗܢܐ ܝܠܗ ܩܫܝܫܐ ܐܕܝ ܦܪܢܣܝܣ، ܩܕ ܝܠܗ ܪܥܝܐ ܬܡܐ، ܪܥܝܐ ܕܡܪܥܝܬܐ ܒܚܠܐ ܚܕ ܡܢܕܝ، ܗܘ ܪܒܐ ܩܘܪܒܐ ܥܠ ܐܢܫ̈ܐ، ܘܐܢܫ̈ܐ ܪܒܐ ܡܚܒܢ̈ܐ ܕܝܗ، ܩܝܡܐ ܒܘܓܒܘܬܐ ܚܕ ܟܗܢܐ ܩܐ ܡܠܦܬܐ ܕܝܘܠܦܢܐ ܡܫܝܚܝܐ ܩܐ ܙܥܘܪ̈ܐ، ܩܐ ܓܘܪ̈ܐ، ܩܐ ܫܡܫ̈ܐ، ܬܦܩܬܐ ܕܒܐܢܫ̈ܐ، ܣܚܒܪܬܐ ܕܐܢܫ̈ܐ ܓܘ ܐܚܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܐܢܝ ܕܝܢܐ ܓܘ ܐܚܘܠ ܕܡܪܥܐ، ܐܢܝ ܕܝܢܐ ܩܐ ܣܢܝܩܘܝܬ̈ܐ ܣܘܟܠܝ̈ܐ ܕܐܝܬܠܗܘܢ ܣܢܝܩܘܬܐ، ܐܢܝ ܕܩܕ ܝܢܐ ܟܠ ܚܕ ܡܢܕܝ ܕܩܕ ܚܕ ܟܗܢܐ ܩܕ ܓܪܓ ܥܒܕ ܠܗ، ܩܫܐ ܐܕܝ ܥܒܕܐ ܝܠܗ ܘܣܚܒܘܪܐ ܝܠܗ ܒܝܗ ܘܐܠܗܐ ܒܪܟ ܠܗ. ܗܪ ܗܕܟ ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܩܕ ܝܠܗ ܟܗܢܐ ܕܝܗ ܩܫܐ ܦܘܠܘܣ ܢܡܪܘܕ. ܩܫܐ ܦܘܠܘܣ ܢܡܪܘܕ ܗܠܒܬ ܝܗܘܐ ܫܡܫܐ ܠܐܟܐ ܓܘ ܕܐܗܐ ܥܘܡܪܐ ܕܡܪܝ ܐܢܕܪܝܘܣ، ܐܝܢܐ ܫܢܬܐ 2010 ܗܘܐ ܠܗ ܟܗܢܐ، ܦܝܫ ܠܗ ܣܝܡܐ ܒܝܕ ܚܣܝܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ، ܘܦܝܫܐ ܫܘܕܪܐ ܟܗܢܐ ܠܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ. ܐܘܦ ܗܘ ܗܪ ܗܕܟ ܐܢܫ̈ܐ ܩܘܪܒܐ ܐܠܗ، ܗܘ ܩܘܪܒܐ ܠܐܢܫ̈ܐ ܒܚܡ، ܒܣܚܒܪܬܐ، ܒܗܡܙܡܬܐ، ܒܡܗܕܝܬܐ. ܘܐܢܐ ܬܪܝ ܟܗܢ̈ܐ ܘܐܝܬ ܠܗܘܢ ܗܠܒܬ، ܥܘܡܪܐ ܕܒܪ ܡܐܪܝ ܐܝܬ ܠܗ ܬܠܬܐ ܫܡܫ̈ܐ، ܐܝܬ ܠܗ ܬܪܝ ܩܪ̈ܘܝܐ، ܙܥܘܪ̈ܐ ܝܢܐ ܒܫܢ̈ܐ، ܐܝܢܐ ܪܒܐ ܡܪ̈ܐ ܩܝܪܬ ܝܢܐ ܘܗܝܡܢܘܬܐ ܚܝܠܢܬܐ، ܣܝܥܬܐ ܕܙܡܪ̈ܐ ܗܠܒܬ. ܘܗܪ ܗܕܟ ܥܘܡܪܐ ܕܡܪܝ ܬܐܘܡܐ ܫܠܝܚܐ ܐܝܬ ܠܗ ܐܫܬܐ ܫܡܫ̈ܐ، ܘܐܝܬ ܠܗ ܣܝܥܬܐ ܕܙܡܪ̈ܐ، ܘܐܝܬ ܠܗ ܣܝܥܬܐ ܕܥܘܡܪܐ، ܡܘܬܒܐ ܕܥܘܡܪܐ، ܘܕܝܢܐ ܒܬܪܝܐ ܠܩܕܡܐ. ܐܢ ܬܡܐ ܠܗ ܫܘܠܢ̈ܐ ܨܦܝܝ ܝܢܐ، ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܫܟܝܪܐ ܫܡܐ ܕܐܠܗܐ. ܟܣܝ، ܡܨ ܡܕܥܬ ܗܘܐ ܠܢ ܐܢ ܐܝܬܠܢ ܐܬܝܢ̈ܐ ܚܕ̈ܬܐ ܬܡܐ ܝܢ ܐܚܟܝ ܝܢܐ ܡܢ ܕܐܢܝ ܐܢܫ̈ܐ ܥܬܝܩ̈ܐ ܕܝܢܐ ܐܬܝܐ ܡܓܠܕܝ ܠܐܡܪܝܟܐ؟ ܓܘ New Britain ܐܝܬܠܢ ܐܢܐ ܫܢ̈ܐ ܐܚܪ̈ܝܐ، ܚܕ ܬܠܬܐ ܐܪܒܥܐ ܫܢ̈ܐ ܐܚܪ̈ܝܐ ܝܢ ܚܕܟܡܐ ܒܘܫ ܙܘܕܐ، ܐܝܬܢ ܐܬܝܢ̈ܐ ܚܕ̈ܬܐ، ܚܕܟܡܐ ܟܠܦܬ̈ܐ ܡܢ ܗܕܡ̈ܐ ܕܥܕܬܐ، ܡܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܬܘܪܝܬܐ ܩܕ ܝܢܐ ܡܛܝܐ ܬܡܐ. ܗܠܒܬ ܚܕܟܡܐ ܝܘܬܐ ܙܥܘܪܬܐ، ܚܕܟܡܐ ܟܠܦܬ̈ܐ ܡܢܝܢܐ ܒܨܘܪܐ ܝܢܐ. ܐܝܢܐ ܓܘ ܝܘܢܟܪܣ ܠܐ، ܓܘ ܝܘܢܟܪܣ ܟܠܗ ܐܢܝ ܕܝܢܐ ܐܬܝܐ، ܐܬܝܐ ܝܢܐ ܡܢ ܩܕܡܬܐ، ܓܘ 50، ܓܘ 60، ܓܘ 70، ܘܦܝܫܐ ܝܢܐ ܬܡܐ، ܘܐܝܬ ܗܘܐ ܚܕܟܡܐ ܐܢܫ̈ܐ ܬܡܐ ܩܕ ܝܗܘܐ ܬܡܐ، ܚܪܬܐ ܡܢ ܬܡܐ ܦܠܝܛܐ ܝܢܐ، ܚܝܫܐ ܝܢܐ ܠCalifornia، ܠܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܢ ܕܝܢܐ ܬܡܐ ܬܙܐ ܐܬܝܢ̈ܐ ܠܝܬܢ ܓܘ ܢܝܘܝܘܪܟ، ܓܘ ܝܘܢܟܪܣ ܠܝܬ ܐܬܝܢ̈ܐ ܚܕ̈ܬܐ. ܪܒܐ ܨܦܝܝ ܟܣܝ، ܐܢܝ ܕܝܢܐ ܡܢ ܓܠܕܐ ܐܬܝܐ ܟܣܝ، ܟܡܐ ܩܘܪܒܐ ܚܙܝܐ ܠܘܟ ܠܥܕܬܐ؟ ܪܒܐ ܩܘܪܒܐ ܚܙܝܐ ܠܝ ܠܥܕܬܐ. ܩܡܘ؟ ܣܒܒ ܠܕܗܘ ܦܘܠܚܢܐ ܘܠܕܗܝ ܩܝܪܬܐ ܩܐ ܥܕܬܐ، ܡܚܙܘܝܐ ܝܠܗ ܩܕ ܐܢܝ ܐܢܫ̈ܐ ܕܡܓܕ ܡܚܒܢ̈ܐ ܕܥܕܬܐ ܝܢܐ. ܚܙܝܬ ܠܗܘܢ ܥܓܒܬ ܒܝܗ، ܒܕܗܘ ܦܘܠܚܢܐ، ܒܕܐܢܝ ܥܒܕܝܬ̈ܐ ܩܕ ܝܢܐ ܥܒܕܐ، picnic ܩܕ ܝܢܐ ܥܒܕܐ، ܫܢܬܐ ܚܕܬܐ ܩܕ ܝܢܐ ܒܕܒܩܐ، ܙܘܝܚ̈ܐ ܐܚܪ̈ܢܐ ܩܕ ܐܝܬܢ، ܐܢܫ̈ܐ ܩܘܪܒܐ ܠܥܕܬܐ. ܡܢܝܢܐ ܐܦܢ ܒܨܘܪܐ ܝܠܗ، ܐܝܢܐ ܚܙܝܐ ܠܝ ܦܘܠܚܢܐ ܓܘܪܐ، ܚܙܝܐ ܠܝ ܚܘܒܐ ܚܝܠܢܐ ܩܐ ܥܕܬܐ ܘܩܐ ܐܘܡܬܐ. ܐܚܟܝ ܚܕ ܡܢܕܝ ܩܕ ܡܦܫܡܢܬܐ ܝܠܗ، ܗܠܒܬ ܠܐ ܝܠܗ ܐܚܟܝ ܐܝܐ ܟܬܪܐ ܕܐܢܝ ܬܪܝ ܡܪ̈ܥܝܬܐ، ܐܗܐ ܟܬܪܐ ܝܠܗ ܕܟܠܗ ܐܬܝܢ̈ܐ، ܟܠܗ ܚܣܝܪܘܝܬ̈ܐ ܓܘ ܕܐܗܐ ܐܬܪܐ ܕܐܡܪܝܟܐ. ܡܢܝ ܕܐܬܐ ܠܓܘ ܕܐܗܐ ܐܬܪܐ ܟܝܢܝܬܐ ܝܠܗ ܡܢ ܒܬܪ ܚܕܟܡܝܘܬܐ ܕܫܢ̈ܐ، ܠܫܢܐ ܦܝܫܐ ܝܠܗ ܡܘܢܫܝܐ، ܥܕܬܐ ܦܝܫܐ ܝܢܐ ܡܘܢܫܝܐ، ܝܠܕ̈ܢ ܘܒܢܬ̈ܢ ܓܪܘܣܐ ܝܢܐ ܓܘ ܡܕܪܫܝܬ̈ܐ، ܒܝܠܦܐ ܝܢܐ ܠܫܢܐ ܕEnglish، ܒܝܠܦܐ ܝܢܐ ܥܕܬܐ ܕܐܡܪܝܟܝܐ، ܥܕܬܐ ܚܕܬܐ. ܒܘܬ ܕܐܗܐ ܢܘܟܪܝܐ ܗܘܝܐ ܝܢܐ ܥܠ ܕܐܢܝ ܥܕܬܐ ܕܓܢܢ، ܥܠ ܕܗܝ ܣܦܪܝܘܬܐ، ܥܠ ܕܗܝ ܡܪܕܘܬܐ، ܥܠ ܕܗܝ ܬܫܥܝܬܐ، ܥܠ ܕܐܢܝ ܕܟܪ̈ܐ ܕܒܒܢ ܘܣܒܢ ܩܕ ܐܚܢܢ ܐܝܬܠܢ ܘܚܝܐ ܝܘܚ ܓܘ ܐܬܪ̈ܘܬܐ ܕܡܕܢܚܐ. ܘܐܝ ܝܠܗ ܚܕ ܡܢܕܝ ܡܦܫܡܢܐ. ܐܚܟܝ ܠܐ ܝܠܗ ܕܐܢܝ ܬܪܝ ܡܪ̈ܥܝܬܐ، ܟܠܗ ܚܣܝܪ̈ܘܝܬܐ ܝܢܐ ܓܘ ܕܐܗܐ ܐܬܪܐ، ܣܒܒ ܓܘ ܕܐܗܐ ܐܬܪܐ ܐܢܝ ܚܣܝܪ̈ܘܝܬܐ ܐܡܪܚ ܬܘܕܝܬܢܝ̈ܐ ܝܢ ܐܘܡܬܢܝ̈ܐ، ܡܢ ܣܒܒ ܙܥܘܪ̈ܐ ܝܢܐ، ܒܘܬ ܕܐܗܐ ܓܠܕܐ ܥܒܪܐ ܝܢܐ ܚܘܬ ܟܪܐ ܕܐܗܐ ܫܘܚܠܦܐ، ܕܐܗܐ ܗܘܝܬܐ ܕܐܡܪܝܟܝ̈ܐ، ܘܕܐܗܐ ܐܟܐ ܡܢܕܝ ܝܠܗ ܓܘܢܝܐ ܓܘ ܟܠܗ ܡܠܬܐ ܕܝܢ ܦܝܫܐ ܝܠܗ ܚܙܝܐ. ܐܚܟܝ ܚܘܒ، ܐܢ ܕܝܢܐ ܡܪܥܝܬܐ ܙܥܘܪ̈ܐ، ܐܢܝ ܒܘܫ ܓܠܕܐ ܚܕܟܡܐ ܦܝܫܐ ܝܠܗ ܚܙܝܐ. ܕܠܐ ܫܟ ܐܢ ܡܪܥܝܬܐ ܝܢܐ ܐܢ ܬܪܝ ܡܪܥܝܬܐ ܕܩܕ ܪܒܐ ܡܓܠܕܐ ܦܝܫܐ ܝܢܐ ܫܘܬܐܣܐ، ܘܒܥܕܢܐ ܕܓܢܗ ܐܝܬ ܗܘܐ ܠܗܘܢ 300، 400 ܒܬܘ̈ܬܐ، ܐܝܬ ܗܘܐ ܠܗܘܢ ܒܠܟܐ ܚܕ 700، 800، 1000 ܗܕܡ̈ܐ. ܐܝܢܐ ܒܚܙܝܐ ܝܘܚ ܐܕܝܐ ܚܕܟܡܐ ܒܨܝܪܐ ܝܢܐ، ܒܨܪܬܐ ܝܠܗ ܩܕ ܚܕܟܡܐ ܡܢܝܗܝ ܒܠܟܐ ܟܒܝܫܐ ܝܢܐ ܡܢ ܬܡܐ. ܐܢܝ ܕܩܕ ܝܢܐ ܡܘܢܝܚܐ، ܥܒܝܪܐ ܒܫܢ̈ܐ ܡܘܢܝܚܐ، ܐܠܗܐ ܡܢܝܚ ܠܗܘܢ. ܘܚܕܟܡܐ ܗܘܝܬܐ ܡܢܝܗܝ ܩܕ ܝܢܐ ܚܘܝܬܐ ܒܢܘܟܪ̈ܝܐ، ܒܐܡܪܝܟܝ̈ܐ ܦܪܝܫܐܝܬ، ܐܢܫ̈ܐ ܕܐܗܐ ܐܬܪܐ، ܘܡܘܢܫܝܐ ܝܢܐ ܠܕܗܝ ܗܝܘܬܐ. ܐܚܪܢܐ ܠܝܬ ܠܗܘܢ ܪܓܫܬܐ ܕܩܕ ܐܚܢܢ ܐܝܬ ܠܢ ܐܕܝܐ ܥܠ ܕܐܗܐ ܗܝܘܬܢ ܡܕܢܚܝܬܐ، ܥܕܬܢܝܬܐ ܘܐܘܡܬܢܝܬܐ. ܐܝܢܐ ܐܢ ܐܢܫܐ ܚܙܐ ܠܗ ܡܢܕܪܫ، ܒܚܕܝܐ ܝܘܚ ܩܕ ܐܢܝ ܕܝܢܐ ܦܝܫܐ ܝܢܐ ܚܝܠܢ̈ܐ ܘܒܥܝ ܩܐ ܝܠܕ̈ܐ ܡܠܦܝ ܠܫܢܐ، ܒܥܝ ܡܠܦܝ ܥܕܬܢ، ܛܟܣܢ، ܛܘܟܣܢ، ܘܐܗܐ ܝܠܗ ܥܠܬܐ ܕܚܕܘܬܐ. ܪܒܐ ܨܦܝܝ ܟܣܝ. ܟܣܝ، ܚܙܐ ܠܘܟܘܢ ܬܡܐ ܩܕ ܕܐܢܝ ܐܢܫ̈ܐ ܕܝܢܐ ܥܬܝܩ̈ܐ ܬܡܐ ܐܬܝܐ، ܝܢ ܐܢܝ ܕܐܟ ܐܡܪܚ ܠܗܘܢ، ܡܢ ܓܠܕܐ ܝܢܐ ܐܬܝܐ، ܩܕ ܐܝܬ ܗܘܐ ܠܗܘܢ ܒܢܘܢ̈ܐ ܓܘ Sunday schools، ܓܘ activity ܕܥܘܡܪܐ، ܓܘ choir؟ ܐܝܬ ܗܘܐ ܠܗܘܢ choir ܕܝܗ، ܓܘ Sunday school ܕܝܗ، ܓܘ Friday school ܕܝܗ. ܟܡܝܘܬܐ ܙܥܘܪܬܐ ܝܠܗ، ܠܐ ܝܠܗ ܪܒܐ، ܐܝܢܐ ܐܝܬ ܠܗܘܢ. ܡܠܘܦܐ ܝܢܐ ܠܫܢܐ، ܡܠܘܦܐ ܝܢܐ ܥܕܬܐ ܕܝܢ، تقاليد ܕܝܢ، ܡܠܘܦܐ ܝܢܐ ܣܦܝܢܘܬܐ ܕܝܢ ܩܐ ܝܠܕ̈ܐ. ܡܢ ܟܡܝܘܬܐ ܠܐ ܝܠܗ، ܐܝܢܐ ܚܙܝܐ ܠܝ ܩܕ ܪܒܐ ܒܚܡܝ ܝܢܐ ܓܘ Yonkers، ܓܘ ܥܘܡܪܐ ܕܡܪܝ ܡܐܪܝ، ܚܙܐ ܠܝ ܩܕ ܝܗܘܐ ܛܘܠܐ ܩܐ ܥܐܕܐ ܕܝܠܕܐ، ܚܕ ܬܝܐܬܪܘܢ ܒܘܬ ܩܨܬܐ ܕܝܠܕܐ ܕܡܪܢ. ܘܐܢܝ ܟܠܗ ܝܗܘܐ ܛܘܠܐ ܝܠܕ̈ܐ ܘܒܢܬ̈ܐ ܙܥܘܪ̈ܐ، ܐܢܝ ܩܕ ܝܗܘܐ ܡܢ ܒܠܟܐ 5، 7 ܗܠ 10، 12 ܫܢ̈ܐ. So، ܐܒܗ̈ܐ ܓܪܘܒܐ ܝܢܐ ܩܕ ܝܠܕ̈ܐ ܡܝܬܝ ܠܗܘܢ ܠܥܘܡܪܐ، ܡܠܦܝ ܠܗܘܢ ܠܫܢܐ. ܘܐܢܐ ܬܡܐ ܟܕ ܝܘܢ ܚܙܝܐ، ܚܙܝܐ ܝܘܢ، ܐܝܬ ܗܘܐ ܡܢܝܗܝ ܩܕ ܟܬܘܢ ܝܗܘܐ ܠܫܢܐ ܐܬܘܪܝܐ ܗܡܙܡܝ ܗܘܐ. ܐܝܢܐ ܐܝܟ ܣܡ، ܐܝܟ ܓܡ ܝܗܘܐ ܟܠܗ ܒܝܕܥܝܐ ܘܗܡܙܘܡܐ ܠܫܢܐ ܕܝܢ. ܘܐܝܬ ܠܢ ܗܝܒܝ ܩܕ ܐܗܐ ܡܢܕܝ ܗܪ ܒܬ ܟܠܐ ܘܒܬ ܡܪܩܠܢܝ، ܘܒܬ ܐܙܠܝ ܠܩܕܡܐ ܒܚܝܠܐ ܕܐܠܗܐ. ܒܪܟ ܡܪܝ ܟܣܝ. ܟܣܝ، ܒܐܙܠܚ ܥܠ ܚܕ ܢܘܩܙܐ ܐܚܪܢܐ، ܢܘܩܙܐ ܕܗܕܪܝܬܐ ܕܚܕܐ ܫܢܬܐ ܕܚܣܝܐ ܕܐܠܗܐ، ܡܪܝ ܕܢܚܐ ܪܒܝܥܝܐ. ܐܝܡܢ ܝܠܗ ܫܢܬܐ ܢܦܠܐ، ܘܥܕܬܐ ܡܘܕܝ ܝܠܗ ܥܒܕܐ ܥܠ ܕܟܪܐ ܕܩܕܝܫܘܬܐ ܕܚܕܐ ܫܢܬܐ؟ ܝܕܥܢܝ ܫܡܥܢ̈ܐ ܡܘܚܒ̈ܐ ܘܓܫܩܢ̈ܐ ܡܘܚܒ̈ܐ، ܝܕܥܝ ܩܕ ܚܣܝܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܘܦܛܪܝܪܟܐ ܡܘܢܝܚ ܠܗ ܫܢܬܐ 2015، ܝܪܚܐ ܕܐܕܪ 26 ܒܝܗ. ܐܝܢܐ ܬܫܡܫܬܐ ܕܝܗ ܦܝܫ ܠܗ ܥܒܝܕܬܐ ܡܢ ܒܬܪ ܥܐܕܐ ܕܩܝܡܬܐ ܫܢܬܐ 2015، ܩܕ ܝܗܘܐ ܗܘܝܐ ܬܫܡܫܬܐ ܫܩܝܠ ܠܗ ܫܘܦܐ ܗܪ ܠܐܟܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܦܚܠܬܐ، 8 ܒܝܪܚܐ ܕܢܝܣܢ، April 8. ܐܗܐ ܫܢܬܐ ܟܕ ܒܚܙܝܐ ܝܘܚ ܡܢ ܕܗܘ ܝܘܡܐ ܕܬܫܡܫܬܐ ܘܚܕܐ ܫܢܬܐ ܡܢ ܒܬܪ ܗܕܟ، ܩܕ ܛܘܦܣܐ ܓܪܓ ܢܦܠܢܝ 8 ܒܝܪܚܐ ܩܕ ܗܘܝܐ ܚܕܐ ܫܢܬܐ exactly. ܐܝܢܐ 8 ܒܝܪܚܐ ܕApril ܐܗܐ ܫܢܬܐ ܒܢܦܠܐ ܠܝܘܡܐ ܕܥܪܘܒܬܐ. ܐܝܓܗ ܒܡܚܫܚܬܐ ܡܢ ܩܕܝܫܘܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܩܬܘܠܝܩܐ ܘܦܛܪܝܪܟܐ، ܘܦܘܩܕܢܐ ܡܢܗ ܩܐ ܟܠܗ ܥܠܢ̈ܐ، ܦܝܫ ܠܗ ܪܫܝܡܐ ܝܘܡܐ ܕܚܕܒܫܒܐ ܢܝܣܢ 10 ܒܝܗ. ܚܕܒܫܒܐ 10 ܒܝܪܚܐ ܕܢܝܣܢ، April 10th، ܝܠܗ ܝܘܡܐ ܕܕܟܪܐ ܕܚܕܐ ܫܢܬܐ ܕܫܘܢܝܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܓܘ ܟܠܗ ܥܕܬܐ ܕܡܕܢܚܐ ܐܗܐ ܕܟܪܐ ܒܬ ܦܐܫ ܥܒܝܕܐ. ܗܘ ܡܢܕܝ ܒܘܫ ܓܘܪܐ ܘܒܘܫ ܐܢܢܩܝܐ ܕܐܗܐ ܕܟܪܐ ܝܠܗ ܩܕ ܗܘ ܝܘܡܐ ܫܡܗ ܒܬ ܦܐܫ ܕܟܝܪܐ ܓܘ ܪܙܐ ܕܦܝܫܝ ܡܩܘܕܫܐ ܓܘ ܟܠܗ ܥܘܡܪ̈ܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܬܪ̈ܘܬܐ ܕܡܕܢܚܐ، ܐܬܪ̈ܘܬܐ ܕܡܥܪܒܐ ܬܠܬܐ ܦܠܛ. ܟܠ ܚܕ ܒܥܕܢܐ ܕܓܢܗ، ܟܠ ܚܕ ܒܫܘܦܐ ܕܓܢܗ. ܗܠܒܬ ܐܚܢܢ ܟܕ ܠܐܟܐ ܓܘ ܫܝܟܓܘ ܝܘܚ، ܘܒܝܬ ܩܒܘܪܐ ܕܚܣܝܐ ܠܐܟܐ ܓܘ ܫܝܟܓܘ ܝܠܗ، ܒܘܬ ܕܐܗܐ ܠܐܟܐ ܒܬ ܗܘܝ ܠܢ ܚܕ ܙܘܝܚܐ ܚܕܟܡܐ ܦܪܝܫܐ. ܡܢܕܝ ܩܕܡܝܐ ܩܕ ܪܙܐ ܩܕܝܫܐ ܒܬ ܦܝܫܝ ܡܩܘܕܫܐ ܓܘ ܟܠܗ ܥܘܡܪ̈ܢܐ، ܓܘ ܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ ܘܓܘ ܟܠܗ ܐܡܪܝܟܐ. ܐܝܢܐ ܓܘ ܫܝܟܓܘ ܡܢ ܒܬܪ ܕܪ̈ܙܐ ܦܝܫ ܠܗܘܢ ܡܩܘܕܫ̈ܐ، ܥܕܬܐ ܒܬ ܩܒܠܐ ܐܢܫ̈ܐ ܩܐ ܒܣܡܬܐ ܕܪܫܐ، ܩܐ ܕܟܪܐ ܕܚܣܝܐ. ܡܢ ܒܬܪ ܪܙܐ ܓܘ ܐܘܢܐ ܕܥܘܡܪܐ ܒܚܕܐ ܛܥܡܬܐ، ܚܕ ܫܪܝܬܐ ܕܨܘܡܐ. ܡܢ ܒܬܪ ܗܕܟ ܩܐ ܣܥܬ 1 ܟܠܢ ܒܬ ܐܣܩܚ ܠMontrose Cemetery، ܐܝܟܐ ܕܝܠܗ ܩܒܘܪܐ ܕܡܢܚܐ، ܐܝܟܐ ܕܝܠܗ ܦܓܪܗ ܙܗܝܐ ܦܝܫܐ ܡܘܬܒܐ ܬܡܐ، ܘܒܬ ܐܣܩܚ ܬܡܐ ܘܒܬ ܡܟܡܠܚ ܕܝܘܚ ܬܘܓܒܪܐ ܗܘܕܪܐ ܚܕ ܛܟܣܐ ܕܨܠܘܬܐ ܕܥܒܕܚ ܠܗ ܠܕܟܪܐ ܕܥܢܝܕܐ ܕܝܢ. ܘܕܐܗܐ ܣܥܬ 1 ܒܬ ܐܣܩܚ ܠܒܝܬ ܩܒܘܪܐ ܕMontrose، ܘܬܡܐ ܒܬ ܡܟܡܠܚ ܠܕܐܗܐ ܕܟܪܐ ܒܢܣܒܬ ܚܕܐ ܫܢܬܐ ܕܫܘܢܝܐ. ܐܝܬܢ ܚܕܟܡܐ ܥܒܕܘܝܬ̈ܐ ܐܚܪ̈ܢܐ ܩܕ ܒܬ ܫܩܠܝ ܫܘܦܐ ܓܘ ܐܘܢܐ ܕܥܘܡܪܐ، ܒܠܟܐ ܕܥܕܢܬ̈ܐ ܕܗܘܝܢܝ ܗܡܙܡܝܬ̈ܐ، ܝܢ ܩܘܡܐ ܕܒܠܟܐ ܚܕܟܡܐ ܡܫܘܚܝܬ̈ܐ ܗܘܝܢܝ ܓܘ ܥܘܡܪ̈ܢܐ. ܐܢܝ ܝܢܐ ܡܢ ܥܘܡܪܐ ܠܥܘܡܪܐ ܦܪܝܫܬܐ ܕܘܟܬܐ. ܐܝܢܐ ܗܘ ܡܢܕܝ ܩܕ ܐܢܢܩܝܐ ܝܠܗ ܕܡܘܕܥ ܠܝ ܝܗܘܐ ܪܙܐ ܩܕܝܫܐ ܒܬ ܦܝܫܝ ܡܩܘܕܫ̈ܐ، ܘܣܥܬ 1 ܒܬ ܗܘܝܚܢ ܓܘ ܒܝܬ ܩܒܘܪ̈ܘܬܐ ܕMontrose. ܐܚܟܝ ܒܥܝܢ ܚܕܐ ܓܗܐ ܐܚܪܬܐ ܬܢܝܬܐ ܥܒܕܢ ܩܐ ܟܠܗ ܫܡܥܢ̈ܐ ܡܘܚܒ̈ܐ ܐܝܟܐ ܕܝܢܐ ܒܐܡܪܐ ܩܕ ܝܕܥܝ ܩܕ ܝܘܡܐ ܕܚܕܒܫܒܐ ܝܪܚܐ ܕܢܝܣܢ 10 ܒܝܗ، 2016، April 10th, 2016، ܝܠܗ ܝܘܡܐ ܕܚܕܐ ܫܢܬܐ ܕܫܘܢܝܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܒܘܬ ܕܐܗܐ ܐܢܝ ܕܩܕ ܒܥܝ ܝܕܥܝ، ܝܢ ܐܝܬܢ ܕܘܟܐ ܐܢܫ̈ܐ ܩܕ ܒܥܝ ܐܬܝ ܠܫܝܟܓܘ ܫܪܟܝ ܡܢܢ ܓܘ ܕܐܗܐ ܕܟܪܐ، ܩܕ ܗܕܪܝ ܓܢܝܗܝ ܝܢ ܝܕܥܝ ܠܗ ܥܠ ܓܢܝܗܝ ܩܕ ܬܓܒܪܝ ܠܫܘܠܢ̈ܐ. ܒܘܬ ܕܐܗܐ ܐܢ ܒܣܡܐ ܠܘܟܘܢ ܡܕܥܝܬܘܢ ܩܐ ܟܠܗ ܐܢܫ̈ܐ، ܩܕ ܪܒܐ ܡܢ ܐܢܫ̈ܐ ܡܢܝ ܒܩܘܪܐ، ܒܘܬ ܕܐܗܐ ܒܥܝܢ ܬܢܝܬܐ ܥܒܕܢ ܩܕ ܗܘܐ ܟܠ ܡܢܕܝ clear ܘܨܦܝܐ، ܩܕ ܝܪܚܐ ܕܢܝܣܢ ܝܢ April 10 ܒܝܗ، ܝܘܡܐ ܕܚܕܒܫܒܐ، ܕܗܘܐ ܕܟܪܐ ܕܚܕܐ ܫܢܬܐ. ܪܒܐ ܨܦܝܝ ܟܣܝ. ܟܣܝ، ܪܒܐ ܒܫܡܥܐ ܝܘܚ ܗܘܐ ܡܢ ܐܢܫ̈ܐ، ܒܥܝܚ ܚܕܐ ܡܢܗܪܬܐ ܡܢ ܚܣܝܘܬܘܟܘܢ، ܩܡܘܕܝ ܩܕܝܫܘܬܗ ܠܐ ܦܝܫ ܠܗ ܡܘܬܒܐ ܓܘ ܥܘܡܪܐ، ܓܘ ܚܕ ܡܢ ܥܘܡܪ̈ܢܐ ܕܫܝܟܓܘ، ܐܝܢܐ ܦܝܫ ܠܗ ܡܘܬܒܐ ܓܘ Montrose Cemetery؟ ܡܨܚ ܚܕܐ ܡܢܗܪܬܐ ܝܗܒܬ ܩܐ ܒܢܝ̈ ܥܕܬܢ؟ ܪܒܐ ܐܢܫ̈ܐ ܐܗܐ ܡܢܕܝ ܒܩܪܐ ܠܗ. ܘܐܝܟ ܕܗܘܝܬܐ ܝܠܗ ܦܪܣܬ ܡܘܕܥܐ ܝܘܚ، ܐܝܢܐ ܗܘܝܬ ܒܣܝܡܐ ܩܐ ܕܐܗܐ ܒܘܩܪܐ ܫܦܝܪܐ. ܓܘ ܬܚܡܢܝܬܢ، ܓܘ ܚܙܝܬܢ، ܓܘ ܝܕܥܬܢ، ܐܚܢܢ ܐܝܟ ܡܕܢܚܝ̈ܐ، ܥܕܬ ܝܠܗ ܩܕ ܐܝܡܢ ܕܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ ܫܢܐ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܦܓܪܐ ܕܝܗ ܟܐ ܦܐܫ ܡܘܬܒܐ ܓܘ ܥܘܡܪܐ. ܘܐܢ ܐܙܠܝܬܘܢ ܓܘ ܥܘܡܪ̈ܢܐ ܕܝܢ ܒܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܓܘ ܥܝܪܩ، ܓܘ ܐܝܪܢ، ܓܘ ܣܘܪܝܐ، ܓܘ ܠܒܢܢ، ܒܬ ܚܙܝܬܘܢ ܩܕ ܦܓܪܐ ܕܥܠܢܐ ܦܐܫ ܡܘܬܒܐ ܓܘ ܥܕܬܐ. ܩܡܘܕܝ ܦܐܫ ܡܘܬܒܐ ܓܘ ܥܕܬܐ؟ ܣܒܒ ܩܐ ܐܝܩܪܐ ܕܒܢܘܢ̈ܐ ܘܒܢܬ̈ܐ ܕܩܕ ܐܝܬ ܠܗܘܢ ܩܐ ܒܒܐ ܪܘܚܢܝܐ، ܩܐ ܪܥܝܐ، ܩܐ ܐܦܣܩܘܦ̈ܐ، ܩܐ ܡܕܒܪܢܐ ܕܗܘܦܪܟܝܐ، ܩܐ ܪܫ ܗܘܦܪܟܝܐ. ܒܘܬ ܕܐܗܐ ܣܦܝܪܬܐ ܝܗܘܐ ܩܕ ܐܢܫ̈ܐ ܕܝܢ ܚܙܝ ܗܘܘ ܩܕ ܐܘܦ ܦܓܪܐ ܙܗܝܐ ܕܡܪܝ ܕܢܚܐ ܦܐܫ ܗܘܐ ܡܘܬܒܐ ܓܘ ܚܕ ܡܢ ܥܘܡܪ̈ܢܐ. ܐܝܢܐ ܠܐ ܦܝܫ ܠܗ ܡܘܬܒܐ ܓܘ ܥܘܡܪ̈ܢܐ. ܐܢܫ̈ܐ ܒܘܩܪܗܘܢ ܩܡܘ. ܣܒܒ ܗܘ ܕܐ ܝܠܗ ܩܕ ܬܪܝ ܝܘܡܢ̈ܐ ܡܢ ܩܕܡ ܕܫܢܝ ܗܘܐ ܚܣܝܐ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ، ܐܢܐ ܬܡܐ ܝܘܢ ܗܘܐ ܘܡܪܝ ܐܘܐ ܬܡܐ ܝܗܘܐ، ܩܫܐ ܓܝܘܪܓܝܣ ܬܐܘܡܐ ܬܡܐ ܝܗܘܐ. ܘܓܢܗ ܛܠܝܒ ܠܗ ܡܢܢ، ܐܡܝܪܗ ܩܕ ܡܢ ܒܬܪ ܫܘܢܝ ܠܝ، ܦܓܪܝ ܒܥܝܢ ܡܬܒܝܬܘܢ ܠܗ ܓܘ Montrose، ܐܝܟܐ ܕܝܠܗ ܕܘܟܬܐ ܦܝܫܬܐ ܡܗܘܕܪܬܐ ܒܝܕ ܡܝܩܪܐ ܕܟܬܘܪ ܢܘܪܡܢ ܣܘܠܚܐ ܘܕܟܬܘܪ ܐܕܝܣܘܢ، ܘܐܗܐ ܝܗܘܐ ܡܛܠܒ ܘܒܥܘܬܐ ܘܦܘܩܕܢܐ ܕܓܢܗ ܕܚܣܝܐ. ܒܕܐܗܐ ܐܚܢܢ ܡܘܟܡܠ ܠܢ ܠܘܓܒܘܬܐ ܕܩܕ ܝܗܘܐ ܠܩܕܠܢ ܦܝܫܬܐ ܦܘܩܕܬܐ. ܗܠܒܬ ܗܡ ܥܠܢܐ ܕܥܕܬܐ ܩܕ ܝܗܘܐ ܠܐܟܐ، ܘܗܡ ܐܚܢܢ ܩܕ ܓܢܢ ܒܢܬܝܬ̈ܐ ܕܓܢܢ ܫܡܥ ܠܢ ܒܣܗܕܘܬܐ ܐܗܐ ܡܢܕܝ ܛܠܝܒ ܠܗ ܡܢܢ. ܘܢܝܫܐ ܕܛܠܒܬܐ ܩܕ ܚܣܝܐ ܡܪܝ ܕܢܚܐ ܩܕ ܦܓܪܗ ܦܐܫ ܗܘܐ ܡܘܬܒܐ ܓܘ ܒܝܬ ܩܒܘܪܐ ܕMontrose، ܐܡܝܪܗ ܩܕ ܓܘ ܡܥܪܒܐ ܥܘܡܪ̈ܢܐ ܟܐ ܦܝܫܝ ܙܘܒܢܐ. ܘܕܐܗܐ ܠܐ ܒܥܝܢ ܩܕ ܦܓܪܝ ܡܬܒܝܬܘܢ ܠܗ ܓܘ ܚܕ ܥܘܡܪܐ، ܩܕ ܩܘܡܐ ܕܚܕ ܝܘܡܐ ܦܐܫ ܙܘܒܢܐ. ܘܐܗܐ ܚܕ ܡܢܕܝ ܕܘܙ ܝܠܗ. ܠܐܟܐ ܓܘ ܡܥܪܒܐ ܥܘܡܪ̈ܢܐ ܟܐ ܦܝܫܝ ܙܘܒܢ̈ܐ، ܡܢ ܣܒܒ ܐܢܫ̈ܐ ܩܕܡܬܐ ܝܗܘܝ ܓܘ ܚܕ منطقة ܘܚܪܬܐ ܟܐ ܫܢܝ ܠܚܕ منطقة ܐܚܪܬܐ، ܘܕܐܗܐ ܥܘܡܪܐ ܟܐ ܦܐܫ ܢܝܫܘܢܝܐ ܐܝܟܐ ܕܐܝܬܢ ܐܢܫ̈ܐ، ܦܐܫ ܙܒܝܢܐ ܩܐ ܥܘܡܪܐ ܚܕܬܐ، ܝܢ ܦܐܫ ܡܘܡܪܐ ܚܕ ܥܘܡܪܐ ܚܕܬܐ. ܒܘܬ ܕܐܗܐ ܝܗܘܐ ܩܕ ܐܘܦ ܐܚܢܢ ܫܠܝܡ ܠܢ ܠܕܐܗܐ ܦܘܩܕܢܐ، ܘܐܗܐ ܡܢܕܝ ܡܘܟܡܠ ܠܢ ܐܝܟ مطلب ܦܪܨܘܦܝܬܐ ܕܚܣܝܐ. ܘܡܘܬܒ ܠܢ ܦܓܪܗ ܙܗܝܐ ܓܘ ܒܝܬ ܩܒܘܪ̈ܘܬܐ ܕܡܘܢܬܪܘܣ. ܒܪܟ ܡܪܝ ܓܣܝ. ܓܣܝ، ܒܝܕܥܝܐ ܝܘܚ، ܒܫܡܥܐ ܝܘܚ ܥܕܬܐ ܩܕ ܥܒܕܐ ܝܠܗ ܚܕ ܡܘܟܡܠܬܐ ܕܒܢܝܢܐ ܕܒܝܬ ܩܒܘܪܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ. ܡܨܝܬ ܝܗܒܬ ܠܢ ܚܕ ܡܢܗܪܬܐ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܫܡܥܝ ܥܕܬܐ ܡܘܕܝ ܝܠܗ ܥܒܕܐ ܠܡܘܟܡܠܬܐ ܕܐܗܐ ܒܢܝܢܐ ܕܒܝܬ ܩܒܘܪܐ ܕܚܣܝܐ ܕܐܠܗܐ؟ ܗܐ، ܥܕܬܐ ܩܡ ܠܗ ܒܘܐܓܒܘܬܗ ܕܡܒܢܝܐ ܚܕ ܕܟܪܐ ܠܩܒܪܐ ܕܚܣܝܐ ܡܪܝ ܕܢܚܐ. ܩܡܘܕܝ ܐܗܐ ܡܢܕܝ ܒܥܒܕܗ ܝܘܚ؟ ܒܥܒܕܗ ܝܘܚ ܡܢ ܣܒܒ ܚܕ ܣܗܡܐ ܙܥܘܪܐ ܡܢ ܕܗܘ ܕܝܢܐ ܕܩܕ ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕ ܐܝܬ ܥܠ ܩܕܠܢ ܩܕ ܦܪܥܚ ܠܗ ܩܐ ܡܢܚܐ ܦܛܪܝܪܟܐ. ܚܕ ܦܪܨܘܦܐ، ܚܕ ܐܢܫܐ ܩܕ ܝܠܗ ܡܢ ܫܢ̈ܐ ܙܥܘܪܘܬܗ ܗܘܝܐ ܓܘ ܥܕܬܐ ܘܦܝܫܐ ܢܙܝܪܐ ܘܚܪܬܐ ܓܘܪܘܣܐ ܡܢ ܙܥܘܪܘܬܗ ܓܘ ܥܕܬܐ، ܫܩܝܠܐ ܕܪܓܐ ܕܫܡܫܘܬܐ ܘܟܗܢܘܬܐ ܘܐܦܣܩܘܦܘܬܐ ܘܦܛܪܝܪܟܘܬܐ ܘܟܠܗ ܚܝܘܬܐ ܕܓܢܗ ܕܒܝܚܗ ܝܠܗ ܩܐ ܦܘܠܚܢܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܕܐܗܐ ܠܚܘܡܬܐ ܝܠܗ ܩܕ ܐܚܢܢ ܩܐ ܚܕ ܐܢܫܐ ܩܕ ܝܠܗ ܕܒܝܚܐ، ܩܕ ܝܠܗ ܦܠܝܚܐ، ܩܕ ܝܠܗ ܣܪܝܒܐ ܠܓܢܗ، ܩܕ ܝܠܗ ܓܢܗ sacrifice ܥܒܝܕܐ ܒܘܬ ܚܛܪ ܕܥܕܬܐ، ܒܘܬ ܚܛܪ ܕܗܝܡܢܘܬܐ، ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ، ܒܘܬ ܚܛܪ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܐܘܦ ܒܢܘܢ̈ܐ ܘܒܢܬ̈ܗ ܡܬܒܝ ܐܝܩܪܐ ܥܠܗ ܘܡܬܪܨܝ ܚܕ ܕܟܪܐ ܥܠ ܩܒܪܐ ܕܡܢܚܐ. ܠܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܩܕ ܝܘܚ ܥܒܕܐ ܕܘܙܘܬܐ. ܝܥܢܝ ܩܐ ܕܗܘ ܦܘܠܚܢܐ ܩܫܝܐ، ܩܐ ܕܗܝ ܕܒܚܬܐ ܓܘܪܬܐ ܩܕ ܝܠܗ ܥܒܝܕܗ، ܗܘ ܡܢܕܝ ܕܝܘܚ ܥܒܕܗ ܠܐ ܝܠܗ ܚܕ ܗܕܟ ܡܢܕܝ ܓܘܪܐ. ܐܝܢܐ ܡܢܕܪܫ ܝܠܗ ܚܕ ܢܝܫܢܩܐ ܕܚܘܒܐ، ܘܚܕ ܢܝܫܢܩܐ ܕܐܡܪܚ ܩܐ ܚܣܝܐ ܡܪܝ ܕܢܚܐ، ܟܣܝ ܗܘܬ ܪܒܐ ܪܒܐ ܒܣܝܡܐ ܩܐ ܕܐܢܝ ܫܢ̈ܐ ܕܩܕ ܝܘܬ ܦܠܝܚܐ ܩܬܢ. ܐܝܟ ܡܗܕܝܢܐ، ܐܝܟ ܒܒܐ، ܐܝܟ ܦܛܪܝܪܟܐ. ܒܘܬ ܕܐܗܐ ܦܝܫܠܗ ܩܛܝܥܬܐ ܒܝܕ ܥܠܢܐ ܕܥܕܬܐ ܗܕܡܐ ܕܟܢܘܫܝܐ ܣܘܢܗܕܝܩܝܐ، ܘܚܪܬܐ ܦܝܫܠܗ ܡܫܘܪܪܬܐ ܒܝܕ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ، ܩܕ ܐܗܐ ܕܟܪܐ ܦܐܫ ܡܘܬܪܨܐ ܠܒܝܬ ܩܒܘܪܐ ܕܡܢܚܐ. ܠܐ ܝܠܗ ܩܐ ܡܪܝ ܕܢܚܐ ܥܒܕܘܚ ܐܗܐ ܡܢܕܝ، ܐܗܐ ܡܢܕܝ ܥܒܕܘܚ ܩܐ ܓܢܢ، ܥܒܕܘܚ ܩܐ ܐܝܩܪܐ ܕܓܢܢ، ܥܒܕܘܚ ܩܐ ܫܘܗܪܐ ܕܓܢܢ، ܥܒܕܘܚ ܩܐ ܕܗܘ ܕܝܢܐ ܕܩܕ ܒܥܝܚ ܦܪܥܚ ܠܗ. ܐܢ ܠܐ، ܐܘܢ ܦܓܪܗ ܦܝܫܐ ܝܠܗ ܣܘܦܝܐ ܠܐܪܥܐ، ܘܪܘܚܗ ܝܠܗ ܥܡ ܟܠܗ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ، ܥܡ ܟܠܗ ܐܒܗ̈ܬܐ، ܥܡ ܟܠܗ ܦܛܪܝܪ̈ܟܐ، ܥܡ ܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܗܘ ܝܠܗ ܐܕܝܐ ܓܘ ܕܗܘ ܙܘܝܚܐ ܪܘܚܢܝܐ، ܓܘ ܕܗܝ ܡܫܬܘܬܐ ܓܘܪܬܐ ܥܡ ܡܪܢ ܝܫܘܥ ܡܫܝܚܐ ܓܘ ܫܡܝܐ ܥܡ ܡܠܐܟ̈ܐ ܩܕܝܫ̈ܐ. ܒܘܬ ܕܐܗܐ ܠܐ ܫܩܠ ܠܝ ܚܕ ܒܘܣܡܐ ܒܘܬ ܕܗܘ ܒܢܝܢܐ ܩܕ ܐܚܢܢ ܡܒܢܚ ܠܗ، ܐܠܐ ܗܘ ܒܘܣܡܐ ܕܩܕ ܓܘܪܐ ܒܬ ܗܘܐ ܩܬܢ، ܕܝܪܢܝ ܩܬܢ، ܩܕ ܐܚܢܢ ܡܚܙܚ ܩܕ ܐܝܬܠܢ ܐܝܩܪܐ ܘܐܝܬܠܢ ܚܘܒܐ ܩܐ ܪܫܐ ܕܥܕܬܐ ܘܩܐ ܦܛܪܝܪܟܐ ܕܥܕܬܐ. ܒܘܬ ܕܐܗܐ ܡܒܢܘܝܐ ܝܘܚ ܠܕܐܗܐ. ܩܘܡܐ ܕܐܢܫ̈ܐ ܚܕܟܡܐ ܡܢܝܗܝ ܗܘܝ ܚܙܝܐ، ܐܚܟܝ ܒܥܝܢ ܠܐܟܐ ܡܚܙܢ ܩܐ ܐܢܫ̈ܐ ܐܗܐ ܫܟܠܐ، ܩܕ ܝܕܥܝ ܡܘܕܝ ܒܥܝܚ ܥܒܕܚ ܩܐ ܐܢܫ̈ܐ. ܒܘܬ ܕܐܗܐ، ܐܗܐ ܝܠܗ ܗܘ ܕܟܪܐ، ܗܝ monument ܩܕ ܒܥܝܚ ܡܬܚ ܠܗ ܥܠ، ܦܝܫܐ ܒܢܝܬܐ ܥܠ ܒܝܬ ܩܒܘܪܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܝܠܗ ܚܕ ܦܨܠܐ ܡܕܢܚܝܐ ܓܘܪܒܐ ܝܘܚ ܥܒܕܚ ܠܗ، ܩܕ ܐܢ ܚܙܝܬܘܢ، ܐܢ zoom ܥܒܕ ܠܗ، ܠܝܬܢ ܫܟܠܐ zoom ܥܒܝܕܐ ܝܠܗ، ܐܝܬܠܗ ܐܫܬܐ ܣܬܘܢ̈ܐ ܐܗܐ ܒܢܝܢܐ، ܘܪܡܘܬܗ ܝܠܗ 14 ܐܩܠ̈ܐ. ܐܘܐ ܐܢܫܐ ܝܠܗ ܝܘܚ ܡܘܬܒܐ ܠܐܟܐ ܩܕ ܠܐ ܝܠܗ ܚܕ ܦܪܨܘܦܐ ܡܢܝ. ܐܚܟܝ ܚܕ ܐܢܫܐ ܡܘܬܒܐ، ܒܥܝܚ ܡܚܙܚ ܪܡܘܬܐ ܕܐܗܐ ܕܟܪܐ، ܕܐܗܐ monument، ܕܐܗܐ ܒܢܝܢܐ، ܒܢܣܒܬ ܩܘܡܬܐ ܕܚܕ ܐܢܫܐ ܟܡܐ ܒܬ ܗܘܝܐ ܪܡܬܐ. ܒܘܬ ܕܐܗܐ ܐܝܬܢ ܠܐܟܐ ܒܝܬ ܩܒܘܪܐ ܝܠܗ، ܟܐܦܐ ܥܠܗ ܘܟܬܝܒܬܐ ܒܬ ܗܘܝ ܠܗ ܥܠܗ. ܠܐܟܐ ܕܐ ܝܠܗ ܗܘ design، ܚܕ design ܒܦܫܝܛܘܬܐ ܦܝܫܐ ܡܘܬܒܐ ܠܐܟܐ. ܠܐܟܐ ܐܢ ܚܙܝܬܘܢ ܐܕܝܐ ܟܘ ܡܬܠܝܬܢ ܗܠܡ، ܐܝܢܐ ܒܥܕܢܐ ܕܓܢܗ ܒܬ ܗܘܝܢܝ ܚܪܬܐ ܟܬܝܒ̈ܬܐ ܒܠܫܢܐ ܐܬܘܪܝܐ، ܠܫܢܐ ܥܬܝܩܐ، ܚܕܟܡܐ ܡܢܕܝܢ̈ܐ ܩܕ ܝܠܗ ܚܣܝܐ ܛܠܝܒܐ ܡܢܢ بالنسبة ܕܗܝܡܢܘܬܐ، ܥܕܬܐ ܕܡܕܢܚܐ، ܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ ܒܡܪܢ ܝܫܘܥ ܡܫܝܚܐ، ܘܒܥܕܬܐ ܩܕܝܫܬܐ، ܘܗܪ ܗܕܟ ܓܪܓܐ ܡܢ ܟܬܒܐ ܩܕܝܫܐ ܒܬ ܦܝܫܝ ܟܬܝܒ̈ܐ ܥܠ ܕܐܗܐ ܟܐܦܐ ܕܒܝܬ ܩܒܘܪܐ، ܓܪܓܐ ܕܩܕ ܓܢܗ ܒܬܟܪܐ ܝܘܢ ܛܠܝܒ ܠܗ ܐܡܝܪܗ، ܡܬܝܬܘܢ ܐܗܐ ܓܪܓܐ ܡܢ ܟܬܒܐ ܩܕܝܫܐ ܥܠ ܟܐܦܐ ܕܩܒܪܝ، ܩܕ ܝܠܗ ܒܐܡܪܐ ܡܪܢ، ܐܝܡܢ ܕܚܙܝ ܦܘܠܚܢܘܟܘܢ ܛܒ̈ܐ، ܫܒܚܝ ܠܒܒܘܟܘܢ ܕܒܫܡܝܐ. ܒܘܬ ܕܐܗܐ، ܐܗܐ ܡܢܕܝ ܒܥܝܚ ܥܒܕܚ ܠܗ، ܐܡܪܢ ܚܕ ܡܢܕܝ ܠܐ ܝܠܗ ܪܒܐ ܓܘܪܐ، ܐܝܢܐ ܝܠܗ ܚܕ ܢܝܫܢܩܐ ܕܐܝܩܪܐ، ܚܕ ܢܝܫܢܩܐ ܕܚܘܒܐ، ܩܕ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܒܥܝ ܥܒܕܝ ܠܗ ܩܐ ܛܥܢܬܐ ܕܡܢܬܐ ܡܢ ܚܣܝܐ ܡܪܝ ܕܢܚܐ. ܐܗܐ ܡܢܕܝ ܒܚܙܝ ܠܗ ܓܘ ܡܪܥܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܐܬܪܐ ܕܐܡܪܝܟܐ، ܩܕ ܒܬ ܦܐܫ ܫܘܕܪܐ ܩܕ ܐܢܫ̈ܐ ܩܕ ܐܝܡܢ ܕܗܡܙܘܡܐ ܝܘܚ ܒܣ ܕܐܗܐ ܒܢܝܢܐ، ܐܢܫ̈ܐ ܝܕܥܝ ܒܣ ܡܘܕܝ ܝܘܚ ܗܡܙܘܡܐ، ܩܕ ܝܕܥܝ ܒܣ ܡܘܕܝ ܗܡܙܘܡܐ، ܒܬ ܦܐܫ ܫܘܕܪܐ ܩܐ ܡܪܥܝܬ̈ܐ ܐܗܐ ܫܟܠܐ، ܘܬܡܐ ܦܝܫܐ ܡܘܚܙܝܐ، ܦܝܫܐ ܡܘܬܒܐ ܓܘ ܥܘܡܪ̈ܢܐ ܩܕ ܐܢܫ̈ܐ ܚܙܝ ܘܝܕܥܝ. ܒܪܟ ܡܪܝ ܟܣܝ. ܟܣܝ، ܐܝܟ ܕܝܕܥܬܘܟܘܢ ܟܡܐ ܝܬܘܢ ܒܚܫܒܐ ܒܫܩܠܐ ܥܕܢܐ ܩܕ ܫܪܝ ܒܕܐܗܐ ܫܘܠܐ؟ ܫܘܠܢ̈ܐ ܩܢܘܢܝ̈ܐ ܘܐܝܬ ܘܪܩܐ ܘܐܢܐ ܡܢܕܝܢ̈ܐ ܫܛܪ̈ܐ ܩܢܘܢܝ̈ܐ ܥܒܝܕܐ ܝܘܚ، ܐܢܐ contracts ܝܢܐ ܡܢܕܝܢ̈ܐ، down payment ܝܗܒܐ ܝܘܚ، ܗܝܟ ܚܕ ܟܬܘܢܘܬܐ ܠܝܬܢ. ܟܬܘܢܘܬܐ ܝܠܗ ܐܚܟܝ ܩܕ ܡܢ ܣܒܒ ܫܝܟܓܘ ܗܘܐ ܩܪܝܪܐ ܝܠܗ، ܘܐܝܬܢ ܡܓܕܠܢܘܬܐ ܗܘܝܐ ܝܠܗ، ܒܘܬ ܕܐܗܐ ܠܐ ܡܨܝܢܝ ܐܕܝܐ ܫܪܝܢܝ، ܘܐܢ ܫܪܝܢܝ ܠܐ ܡܨܝ ܓܠܕܐ ܦܪܩܝ ܠܗ. ܒܘܬ ܕܐܗܐ ܚܕܟܡܐ ܡܢܕܝܢ̈ܐ ܒܫܪܝ ܠܗܘܢ ܩܘܡܐ، ܩܐ ܝܪܚܐ ܕ4 ܐܝܡܢ ܕܐܣܩܚ ܠܒܝܬ ܩܒܘܪ̈ܬܐ، already ܗܘܐ ܫܘܪܝܐ، ܬܡܐ ܗܘܝܢܝ ܦܠܚܐ ܠܒܝܬ ܩܒܘܪܐ. ܐܝܢܐ ܬܪܝ ܬܠܬܐ ܝܪ̈ܚܐ ܕܣܬܘܐ ܠܐܟܐ ܗܘܐ ܠܗ ܡܟܠܝܬܐ ܡܢ ܣܒܒ ܩܪܝܪܘܬܐ ܕܗܘܐ. ܒܘܬ ܕܐܗܐ ܐܡܝܪܗܘܢ ܩܬܢ ܩܕ ܠܐ ܡܨܚ ܦܠܚܝܚ ܡܢ ܣܒܒ ܐܪܥܐ ܡܓܕܘܠܐ ܝܠܗ، ܠܐ ܒܥܝܚ ܚܕ ܡܢܕܝ ܥܒܕܝܚ ܩܕ ܚܪܬܐ ܐܝܡܢ ܕܡܘܒܢܝܐ ܠܢ ܐܗܐ ܒܝܬ ܩܒܘܪܐ ܝܠܗ ܒpound ܝܘܩܪܐ ܕܝܗ ܒܬ ܗܘܝܢܝ 62,000 pound ܝܘܩܪܗ. ܒܚܫܒܢ ܗܘܝܐ ܝܠܗ، ܐܢ ܠܐ ܝܘܢ ܒܚܠܛܐ ܚܕ 12 ܛܢܐ، ܒܚܫܒܢ. ܐܝܢܐ ܒpound ܗܘܝܐ ܝܠܗ 12، 62,000 pound ܝܘܩܪܐ ܕܐܗܐ ܒܢܝܢܐ، ܐܗܐ ܟܐܦܐ ܘܐܗܐ ܓܠܘܠܘܬܐ ܕܩܛܪܐ ܕܓܪܐ ܕܝܗ ܘܨܠܝܒܐ ܕܝܗ ܘܟܐܦܐ ܕܝܗ. ܘܕܐܗܐ ܐܢ ܦܝܫܐ ܡܘܬܒܬܐ ܚܕܐ ܕܘܟܬܐ ܩܕ ܚܝܡܐ ܕܝܗ، ܥܩܪܐ ܕܝܗ، ܒܢܘܪܐ ܕܝܗ، ܠܐ ܦܝܫܢܝ ܕܒܝܩܐ ܚܝܠܢܐ، ܩܘܡܐ ܚܪܬܐ ܦܫܠܐ ܝܢ ܐܪܥܐ ܪܟܚܐ ܝܬܒܢܝ. ܒܘܬ ܕܐܗܐ، ܐܢܝ ܕܝܢܐ ܒܢܝܐ، ܕܝܢܐ ܦܠܚܐ ܠܕܐܗܐ ܡܢܕܝ، ܐܡܝܪܗܘܢ ܩܬܢ ܩܕ ܐܚܢܢ ܒܥܝܚ ܐܝܡܢ ܕܚܕܟܐ ܗܘܐ ܫܚܢ، ܐܗܐ ܡܓܕܠܬܐ، ܐܗܐ ܩܪܬܐ ܐܘܪܢܝ، ܐܝ ܥܕܢܬܐ ܒܘܫ ܡܨܚ ܐܣܢܝܘܬܐ ܦܠܚܝܚ ܒܝܗ. ܒܘܬ ܕܐܗܐ، ܐܚܟܝ ܒܥܝܢ ܩܐ ܟܠܗ ܫܡܥܢ̈ܐ ܡܘܚܒ̈ܐ ܘܟܠܗ ܦܪ̈ܓܢܐ ܚܒܝܒ̈ܐ، ܐܡܪܢ ܩܕ ܩܘܡܐ ܕܐܡܪܝܢܝ ܩܡܘ ܠܐ ܗܘܐ ܠܗ ܗܙܪ ܩܐ ܫܢܬܐ ܕܝܗ. ܠܐ ܗܘܐ ܠܗ ܗܙܪ ܩܐ ܫܢܬܐ ܕܝܗ، ܣܒܒ ܡܒܢܝܬܐ ܕܐܗܐ ܕܟܪܐ ܠܐ ܝܠܗ ܐܚܟܝ ܐܣܝܪܐ ܒܝܝ ܐܢܐ ܡܪܝ ܦܘܠܘܣ ܐܦܣܩܘܦܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ. ܐܗܐ ܝܠܗ ܚܕ ܕܟܪܐ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܚܘܬ ܪܫܢܘܬܐ ܕܩܕܝܫܘܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܒܥܒܕܘ ܝܠܗ. ܒܘܬ ܕܐܗܐ ܐܝܬ ܗܘܐ ܚܕܟܡܐ ܗܕܪ̈ܝܬܐ، ܐܝܬ ܗܘܐ ܚܕܟܡܐ ܬܓܒܪ̈ܝܬܐ، ܩܕ ܗܘܐ ܠܗܘܢ ܡܥܪܩܠܬܐ ܓܘܗ. ܩܐ ܛܘܦܣܐ، ܠܐ ܡܨܝ ܠܢ ܚܕ ܗܕܟ ܡܢܕܝ ܥܒܕܚ ܗܘܐ ܗܠ ܕܠܐ ܩܕܝܫܘܬܐ ܦܛܪܝܪܟܐ ܝܪܚܐ ܕ11 ܩܕ ܦܘܩܕ ܠܗܘܢ ܠܐܟܐ، 11 2015 ܩܕ ܦܘܩܕ ܠܗܘܢ ܠܐܟܐ، ܘܠܐܟܐ ܒܗܕܝܪܘܬܐ ܕܓܢܗ ܓܪܓ ܐܢ ܡܢܕܝܢ̈ܐ ܦܝܫܝ ܗܘܘ ܥܒܝܕܐ. ܘܕܐܗܐ ܡܥܪܩܠܬܐ ܗܘܐ ܠܗ ܡܢ ܣܒܒ ܠܐ ܝܗܘܐ ܐܚܟܝ ܠܐܟܐ ܥܠ ܩܕܠܐ ܕܝܝ، ܒܩܡܐ ܕܝܝ، ܐܠܐ ܝܗܘܐ ܓܪܓ ܗܘܐ ܦܘܩܕܢܐ ܦܛܪܝܪܟܝܐ ܘܗܪ ܗܕܟ ܗܝܪܬܐ ܕܐܚܪ̈ܢܐ ܐܚܘܢܘ̈ܬܝ ܝܠܢ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ. ܟܣܝ، ܟܡܐ ܝܬܘܢ ܒܚܫܒܐ ܒܥܪܩܠܐ، ܝܥܢܝ ܗܠ ܦܪܩ؟ ܐܝܐ ܒܬ ܫܩܠܢܝ ܗܠ ܝܪܚܐ ܕJuly، ܝܪܚܐ ܕ7، ܝܥܢܝ ܝܪܚܐ ܕܬܡܘܙ، ܓܪܓ ܦܪܩܢܝ. ܗܠ ܥܕܢܬܐ ܝܠܗ ܗܠ ܦܪܩܬܐ ܕܦܠܓܐ، ܗܠ ܦܪܩܬܐ ܕܬܡܘܙ ܓܪܓ ܗܘܝܐ ܦܪܝܩܬܐ. ܝܥܢܝ ܩܐ ܚܕ ܒܝܪܚܐ ܕܛܒܚ، ܚܕ ܒܝܪܚܐ ܕ8 ܝܢ ܚܕ ܒAugust ܓܪܓ ܗܘܝܐ ܦܪܝܩܬܐ ܘܦܝܫܐ ܣܘܦܝܬܐ ܒܝܗ. ܒܪܟ ܡܪܝ. ܟܣ ܐܝܬ ܪܒܐ ܐܢܫ̈ܐ ܒܩܘܪܐ ܝܢܐ ܐܢ ܒܥܝ ܗܘܐ ܠܗܘܢ ܚܕ ܣܗܡܐ ܡܢ ܕܟܪܐ ܕܚܣܝܐ ܕܐܠܗܐ ܩܕܝܫܘܬܗ ܡܪܝ ܕܢܚܐ ܒܘܬ ܕܐܗܐ ܒܢܝܢܐ، ܡܘ ܡܨܝ ܥܒܕܝ ܝܢ ܡܨܝ ܕܒܚܝ ܙܘܙ̈ܐ ܝܢ ܕܐܟܝ ܝܠܗ، ܕܐܟܝ ܦܠܚܐ. ܝܕܥܬ، ܡܢܚܐ ܡܪܝ ܕܢܚܐ ܐܝܬ ܗܘܐ ܠܗ ܚܕ ܫܘܦܐ ܕܝܠܢܝܐ ܓܘ ܠܒܘ̈ܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܐܡܝܢ. ܘܠܐ ܐܚܟܝ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܐܠܐ ܟܠܗ ܐܢܝ ܕܩܕ ܓܢܝܗܝ ܒܩܪܝܐ ܝܢܐ ܐܬܘܪ̈ܝܐ، ܘܒܠܟܐ ܐܘܦ ܐܢܝ ܐܚܪ̈ܢܐ ܩܕ ܠܐ ܓܢܝܗܝ ܝܕܥܝ ܠܗ ܐܬܘܪ̈ܝܐ، ܐܝܬ ܗܘܐ ܠܗܘܢ ܚܕ ܐܝܩܪܐ ܕܝܠܢܝܐ ܩܐ ܡܪܝ ܕܢܚܐ. ܩܡܘ؟ ܣܒܒ ܝܗܘܐ ܪܒܐ ܫܪܝܪܐ ܓܘ ܗܡܙܡܬܐ ܘܓܘ ܡܕܥܬܐ ܕܡܢܝ ܝܠܗ ܡܪܝ ܕܢܚܐ. ܝܕܥܝ ܗܘܐ ܩܕ ܝܠܗ ܒܪܚܡܐ ܡܢ ܐܠܗܐ ܩܬܘܠܝܩܐ ܘܦܛܪܝܪܟܐ ܕܥܕܬܐ ܕܡܕܢܚܐ. ܐܝܬ ܗܘܐ ܠܗ ܫܘܗܪܐ ܒ2000 ܫܢ̈ܐ ܬܫܥܝܬܐ ܕܥܕܬܐ. ܐܝܬ ܗܘܐ ܠܗ ܗܝܡܢܘܬܐ ܚܝܠܢܬܐ ܒܪܫܐ ܘܡܪܐ ܕܥܕܬܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ. ܐܡܝܢ. ܐܝܬ ܗܘܐ ܠܗ ܝܣܘܪܐ ܪܘܚܢܝܐ ܥܡ ܟܠܗ ܐܒܗ̈ܬܐ ܘܦܛܪܝܪܟܐ ܕܐܗܐ ܥܕܬܐ. ܘܝܡܚܒ ܗܘܐ ܠܗ ܐܗܐ ܥܕܬܐ ܒܚܕ ܩܝܣ ܕܠܐ ܦܐܫ ܡܨܘܠܡܢܐ. ܝܥܢܝ ܥܓܒܬ ܩܕ ܟܡܐ ܚܘܒܐ ܐܝܬ ܗܘܐ ܠܗ، ܟܡܐ ܫܘܗܪܐ ܐܝܬ ܗܘܐ ܠܗ ܩܐ ܥܕܬܐ ܕܓܢܗ. ܗܝ ܥܕܢܐ ܕܗܡܙܡ ܗܘܐ ܒܣ ܕܥܕܬܐ ܕܡܕܢܚܐ، ܗܡܙܡ ܗܘܐ ܐܝܟ ܚܕ ܐܢܫܐ ܕܩܕ ܝܠܗ ܢܦܝܠܐ ܒܚܘܒܐ ܕܐܗܐ ܥܕܬܐ. ܘܗܡܫܐ ܐܡܝܪܐ ܝܠܗ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܟܐ ܕܝܠܗ ܗܘܡܙܡܐ، ܗܘܡܙܡܐ ܝܠܗ ܒܫܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܟܐ ܕܝܠܗ ܚܝܫܐ، ܚܝܫܐ ܝܠܗ ܐܝܟ ܪܫܐ ܘܐܝܟ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܗܡܫܐ ܓܘܪܒܐ ܝܠܗ ܩܕ ܐܗܐ ܐܝܩܪܐ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܠܗ ܩܢܝܬܐ ܒܕܡܐ ܙܟܝܐ ܕܐܠܦ̈ܐ ܣܗܕ̈ܐ ܩܐ ܡܪܢ ܝܫܘܥ ܡܫܝܚܐ، ܡܚܙܐ ܠܗ ܘܢܛܪ ܠܗ ܐܗܐ ܐܝܩܪܐ ܘܐܗܐ ܫܘܗܪܐ. ܐܗܐ ܡܢ ܓܒܐ ܥܕܬܢܝܐ ܕܝܗ، ܣܒܒ ܝܗܘܐ ܦܛܪܝܪܟܐ ܕܥܕܬܐ. ܐܝܢܐ ܡܢ ܓܒܐ ܐܘܡܬܢܝܐ ܕܝܗ ܗܡܫܐ ܟܐ ܡܠܦ ܗܘܐ ܩܕ ܓܪܓ ܫܩܠܝܬܘܢ ܫܘܗܪܐ ܘܗܘܝ ܠܘܟܘܢ ܐܝܩܪܐ ܩܕ ܝܬܘܢ ܐܬܘܪ̈ܝܐ. ܐܡܝܢ. ܪܒܐ ܐܢܫ̈ܐ ܒܠܟܐ ܠܐ ܡܚܒܝ ܗܘܘ ܝܢ ܠܐ ܣܙܓܪܝ ܗܘܘ ܥܡ ܡܢܚܐ، ܐܡܪܝ ܗܘܘ ܕܘܢܐ ܩܨܬ ܦܘܠܝܛܝܩܝ̈ܐ ܒܓܪܫܐ ܓܘ ܐܪܥܐ، ܝܢ ܗܡܙܘܡܐ ܒܘܬ ܩܨܬ ܦܘܠܝܛܝܩܝ̈ܐ. ܐܗܐ ܠܐ ܝܠܗ ܦܘܠܝܛܝܩܝܘܬܐ. ܠܐ ܝܠܗ ܦܘܠܝܛܝܩܝܐ ܚܕ ܐܢܫܐ ܕܐܡܪ ܐܢܐ ܡܚܒܢ ܐܘܡܬܝ ܐܬܘܪܝܬܐ. ܐܡܝܢ. ܐܗܐ ܗܝܟ ܦܘܠܝܛܝܩܝܘܬܐ ܠܝܬܢ ܓܘܗ. ܐܗܐ ܝܠܗ ܐܘܡܬܢܝܘܬܐ، ܐܗܐ ܝܠܗ ܚܘܒܐ ܩܐ ܐܘܡܬܐ، ܗܝ ܐܘܡܬܐ ܕܩܕ ܐܢܫܐ ܝܠܗ ܣܗܡܐ ܡܢܗ. ܘܡܪܝ ܕܢܚܐ ܐܝܬ ܗܘܐ ܠܗ ܐܗܐ ܚܘܒܐ ܩܐ ܐܘܡܬܐ. ܘܟܠܢ ܐܚܢܢ، ܟܠܢ ܕܪܓܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܕܝܘܡ ܝܘܡܐ. ܟܠܗ ܥܠܢܐ ܕܥܕܬܐ ܘܟܠܗ ܚܕܟܐ ܦܝܫܐ ܟܗܢ̈ܐ ܘܫܡܫ̈ܐ ܝܘܚ ܩܘܒܠܐ ܣܝܡܝܕܐ ܡܢ ܝܡܝܢܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܘܟܠܢ ܝܘܚ ܓܘܪܘܣܐ ܬܚܘܬ ܐܝܕܬ̈ܐ ܕܝܗ، ܦܝܫܐ ܝܘܚ ܡܬܘܠܡܕܐ ܒܕܗܘ ܝܘܠܦܢܐ ܕܩܕ ܝܘܚ ܩܢܝܐ ܡܢܗ. ܘܐܗܐ ܪܘܚܐ ܐܘܡܬܢܝܬܐ ܘܥܕܬܢܝܬܐ ܩܕ ܐܝܬܠܢ، ܝܠܗ ܡܢ ܣܒܒ ܐܝܬ ܗܘܐ ܠܢ ܚܕ ܦܛܪܝܪܟܐ ܩܕ ܝܗܘܐ ܫܡܗ ܡܪܝ ܕܢܚܐ ܪܒܝܥܝܐ، ܩܬܘܠܝܩܐ ܘܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܕܐܗܐ، ܐܗܐ ܚܘܒܗ ܩܐ ܒܢܘܢ̈ܗ ܘܒܢܬ̈ܗ، ܘܚܘܒܐ ܕܒܢܘܢ̈ܗ ܘܒܢܬ̈ܗ ܩܐ ܕܝܗ، ܘܚܘܒܐ ܕܢܘܟܪ̈ܝܐ ܐܝܡܢ ܕܝܕܥܝ ܗܘܘ ܩܕ ܝܠܗ honest، ܩܕ ܝܠܗ ܫܪܝܪܐ ܓܘ ܕܗܘ ܡܢܕܝ ܕܝܠܗ ܒܐܡܪܐ، ܐܢܫ̈ܐ ܐܝܬ ܗܘܐ ܠܗܘܢ ܐܝܩܪܐ ܩܬܗ. ܣܒܒ ܠܐ ܚܕ ܝܘܡܐ ܚܕ ܚܒܪܐ ܐܡܪ ܗܘܐ، ܘܝܘܡܐ ܐܚܪܢܐ ܕܐܝ ܗܘܐ ܚܕ ܚܒܪܐ ܐܚܪܢܐ ܐܡܪ ܗܘܐ. ܗܡܫܐ ܐܡܝܪܐ ܝܠܗ ܐܢܐ ܝܘܢ ܐܬܘܪܝܐ ܘܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܗܐ ܡܢܕܝ ܐܝܡܢ ܥܒܕ ܗܘܐ ܩܕ ܐܢܫ̈ܐ ܐܬܝ ܗܘܘ ܘܡܬܒܝ ܗܘܘ ܐܝܩܪܐ ܐܠܗ ܣܒܒ ܫܪܝܪܐ ܝܗܘܐ. ܥܠ ܕܐܗܐ ܫܪܝܪܘܬܐ ܝܠܗ ܩܕ ܐܕܝܘܡ ܪܒܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܒܥܝ ܫܪܟܝ ܓܘ ܕܐܗܐ ܬܪܡܝܬܐ ܕܡܒܢܝܬܐ ܕܐܗܐ ܕܟܪܐ، ܕܐܗܐ monument ܩܕ ܝܘܚ ܒܩܪܝܐ ܝܢ shrine ܩܕ ܝܘܚ ܡܬܒܐ ܥܠ ܩܒܪܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܕܘܙ ܬܪܥܐ ܦܬܝܚܐ ܝܠܗ، ܘܐܚܢܢ ܡܚܒܪܬܐ ܝܘܚ ܠܐܟܐ ܓܘ ܗܦܪܟܝܐ ܕܡܕܢܚܐ ܕܐܡܪܝܟܐ، ܘܐܕܝܐ ܒܐܡܪܐ ܝܘܢ ܩܐ ܟܠܗ ܐܢܝ ܦܪ̈ܨܘܦܐ ܕܩܕ ܒܥܝ ܫܪܟܝ ܓܘ ܕܐܗܐ ܬܪܡܝܬܐ، ܒܥܝ ܕܒܚܝ، ܒܥܝ ܗܝܪܝ ܟܣܦܢܐܝܬ، ܐܢ ܒܣܡܐ ܠܘܟܘܢ، ܐܙܠܝܬܘܢ ܠܥܘܡܪ̈ܢܐ ܕܐܝܟܐ ܕܝܬܘܢ، ܠܡܪܥܝܬܐ ܕܐܝܟܐ ܕܝܬܘܢ، ܘܕܒܚܬܘܟܘܢ ܥܒܕܝܬܘܢ ܠܗ ܒܫܡܐ ܕܕܒܚܬܐ ܩܐ ܕܟܪܐ ܕܒܝܬ ܩܒܘܪܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܐܝܟܐ ܕܝܬܘܢ، ܓܘ ܕܐܢܝ ܐܬܪ̈ܐ ܕܝܬܘܢ، ܡܢ ܡܕܢܚܐ ܘܗܠ ܡܥܪܒܐ، ܡܢ ܓܪܒܝܐ ܘܗܠ ܬܝܡܢܐ، ܒܥܝܬܘܢ ܕܒܚܝܬܘܢ ܕܒܚܬܘܟܘܢ ܥܒܕܝܬܘܢ ܠܗ، ܝܢ ܫܕܪܝܬܘܢ ܠܗ ܠܚܕ ܡܢ ܥܘܡܪ̈ܢܐ ܕܝܢ ܠܐܟܐ ܓܘ ܫܝܟܓܘ، ܦܪܝܫܐܝܬ ܠܥܘܡܪܐ ܕܡܪܝ ܐܢܕܪܝܘܣ، ܩܕ ܐܕܪܝܣܐ ܝܠܗ 901 North Milwaukee ܓܘ Glenview، zip code ܝܠܗ 60025. ܝܠܗ ܐܕܪܣ ܕܥܘܡܪܐ ܕܡܪܝ ܐܢܕܪܝܘܣ ܝܠܗ 901 North Milwaukee ܓܘ Glenview، zip code ܝܠܗ 60025. ܒܬܪ ܗܕܟ ܡܨܝܬܘܢ ܒܐܘܪ̈ܚܬܐ ܐܚܪ̈ܢܐ ܩܪܝܬܘܢ ܝܢ ܫܕܪܝܬܘܢ ܗܝܪ̈ܝܬܘܟܘܢ، ܒܬ ܦܝܫܝ ܩܘܒܠܐ ܒܟܠ ܚܕ ܐܝܩܪܐ، ܘܒܬ ܦܝܫܝ ܡܘܬܒܐ ܩܐ ܕܐܗܐ ܬܪܡܝܬܐ. ܐܡܐ ܥܡ ܕܐܗܐ ܬܪܡܝܬܐ ܗܠܒܬ ܠܐ ܡܢܫܢ ܡܕܢ ܡܝܩܪܐ ܗܢܝ، ܩܕ ܐܚܢܢ ܥܒܕܐ ܝܘܚ ܬܪܝ ܕܟܪ̈ܐ ܐܚܪ̈ܢܐ ܠܐܝܩܪܐ ܘܕܟܪܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܚܕ ܡܢܗ ܗܪ ܠܐܟܐ ܒܥܒܕܐ ܝܘܚ ܓܘ ܥܘܡܪܐ ܕܡܪܝ ܐܢܕܪܝܘܣ، ܚܕ ܐܘܬܚ ܥܒܕܐ ܝܘܚ ܩܕ ܝܠܗ ܐܘܬܚ ܕܟܪܐ، ܝܢ memorial room ܕܚܣܝܐ ܡܪܝ ܕܢܚܐ، ܐܝܟܐ ܕܟܠܗ ܐܢܝ ܕܟܪ̈ܐ ܩܕ ܝܠܗ ܩܘܒܠܐ، ܟܠܗ ܐܢܝ ܫܘܟܢ̈ܐ، ܐܝܟ ܕܝܠܗ ܚܝܫܐ ܬܦܝܩܐ ܡܢ ܪ̈ܫܢܐ ܕܐܬܪ̈ܘܬܐ، ܡܢ ܪ̈ܫܢܐ ܕܥܕܬ̈ܐ، ܡܢ ܐܢܫ̈ܐ ܕܡܪܐ ܫܘܠܛܢܐ ܘܡܪܐ ܐܝܩܪܐ، ܡܢ dignitaries، ܐܢܫ̈ܐ ܩܕ ܝܠܗ ܚܝܫܐ ܬܦܝܩܐ، ܐܢܝ ܕܩܕ ܝܢܐ ܝܗܒܐ ܩܬܗ ܚܕ ܦܫܟܫ، ܚܕ ܢܝܫܢܩܐ ܕܐܝܩܪܐ، ܟܠܗ ܦܝܫܐ ܝܢܐ. ܘܐܢܝ ܒܥܝܚ ܥܒܕܚ ܠܗܘܢ ܠܐܟܐ ܚܕ museum، ܚܕ memorial room، ܩܐ ܦܛܪܝܪܟܐ ܥܒܕܚ ܠܐܟܐ ܓܘ ܕܐܗܐ ܥܘܡܪܐ ܕܡܪܝ ܐܢܕܪܝܘܣ. ܒܗܝܒܝ ܝܘܢ ܩܕ ܩܐ ܝܘܡܐ ܕܫܢܬܐ ܒܬ ܦܪܩܢܝ ܘܒܬ ܦܝܫܐ ܦܬܝܚܬܐ ܩܕ ܐܢܫ̈ܐ ܕܝܢ ܐܬܝ ܥܒܪܝ ܘܚܙܝܢܝ ܠܕܐܢܝ ܕܟܪ̈ܐ ܕܝܗ. ܣܒܒ ܪܒܐ ܐܢܫ̈ܐ ܐܝܬ ܠܗܘܢ ܕܟܪܐ ܡܢܗ، ܒܥܝ ܚܙܝ ܠܗܘܢ ܕܟܪܐ ܕܝܗ، ܘܣܘܟܠܐܝܬ ܘܪܘܚܢܐܝܬ ܪܒܐ ܡܪܡܢܝܐ ܝܠܗ. ܗܪ ܗܕܟ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܥܒܕܐ ܝܘܚ ܚܕ ܕܘܟܬܐ، ܩܕ ܐܘܦ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܚܕܟܡܐ ܕܟܪ̈ܐ ܒܬ ܦܝܫܝ ܡܢܗ ܡܘܬܒܐ، ܡܥܦܪܐ ܕܝܗ، ܓܘܠܐ ܕܝܗ، ܓܘܠܐ ܥܕܬܢܝܐ، ܘܐܢ ܓܘܠܐ ܕܩܕ ܠܒܫ ܗܘܐ ܠܗ، ܘܐܝ ܓܘܒܐ ܒܢܦܫܐ ܩܕ ܠܒܫ ܗܘܐ ܠܗ، ܘܐܝ ܓܘܒܐ ܕܥܠܘ، ܐܝ ܟܘܡܬܐ ܩܕ ܐܢܫ̈ܐ ܚܬܪܓܡ ܒܕܟܪܐ ܝܢܐ، ܚܙܝܐ ܝܢܐ. ܗܪ ܗܕܟ ܚܕܟܡܐ ܕܟܪ̈ܐ ܐܚܪ̈ܢܐ ܡܢܗ ܐܝܬܢ ܩܕ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܙܐ ܒܬ ܦܝܫܝ ܥܒܝܕܐ ܘܡܘܚܙܝܐ ܬܡܐ ܩܐ ܐܢܫ̈ܐ، ܒܥܝܚ ܐܢܫ̈ܐ ܚܙܝ ܠܗܘܢ ܘܬܟܪܝܢܝ ܠܕܒܚܐ، ܠܦܘܠܚܢܐ ܩܫܝܐ ܕܚܣܝܐ ܡܪܝ ܕܢܚܐ ܩܐ ܥܕܬܐ. ܐܡܝܢ ܟܣܝ. ܐܦܢ ܦܓܪܐ ܫܘܢܝܐ ܝܠܗ ܡܢ ܟܣܢ ܐܚܟܝ، ܗܠܒܬ ܪܘܚܗ ܗܠ ܡܢܢ ܝܠܗ ܘܨܠܘܬܗ ܗܪ ܡܢܢ ܝܢܐ. ܟܣܝ، ܐܢܬ ܐܝܟ ܡܕܒܪܢܐ ܕܐܣܝܪܘ ܓܘ ܐܠܝܢܘܝܣ، ܠܐܟܐ، ܡܘܕܝ ܝܢܐ ܐܢ ܥܒܕܘܝܬ̈ܐ ܕܝܠܗ ܥܒܕܐ ܐܣܝܪܘ، ܡܨܬ ܡܢܗܪܬ ܩܐ ܓܫܩܢ̈ܐ ܡܘܚܒ̈ܐ، ܫܘܠܐ ܕܐܣܝܪܘ ܡܘܕܝ ܝܠܗ ܘܡܘܕܝ ܥܒܕܐ ܘܡܘܕܝ ܝܠܗ ܥܒܕܬܐ ܗܠ ܗܕܝܐ؟ ܐܣܝܪܘ ܝܠܗ ܗܘ ܦܐܘܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܦܝܫܐ ܝܠܗ ܡܫܘܬܣܐ ܫܢܬܐ 2006 ܓܘ ܟܢܘܫܝܐ ܣܘܢܗܕܝܩܝܐ ܬܚܘܬ ܪܫܢܘܬܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ. ܘܢܝܫܐ ܕܫܬܐܣܬܐ ܕܐܗܐ ܦܐܘܐ ܕܥܘܕܪܢܐ ܝܗܘܐ ܩܕ ܡܡܛܝܬܐ ܕܗܝܪܬܐ ܩܐ ܐܢܫ̈ܢ ܣܢܝܩ̈ܐ ܓܘ ܐܬܪ̈ܘܬܐ ܕܡܕܢܚܐ ܝܢ ܟܠ ܚܕ ܕܘܟܬܐ ܕܐܝܬܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܣܢܝܩ̈ܐ ܝܢܐ ܒܘܬ ܕܐܗܐ ܥܕܬܐ ܐܙܠܢܝ ܒܐܘܪܚܐ ܕܐܗܐ ܐܣܝܪܘ ܡܛܝܐ ܥܠܗ ܘܡܡܛܝܐ ܩܐ ܕܝܗ ܗܝܪ̈ܝܬܐ. ܩܕܡܬܐ ܥܕܬܐ ܗܡܫܐ ܗܘܝܪܬܐ ܝܠܗ. ܝܥܢܝ، ܐܢܐ ܒܬܚܪܢ ܡܢ ܬܡܢܝ̈ܐ ܐܝܡܢ ܕܝܗܘܐ ܦܠܫܐ ܕܐܝܪܢ ܘܥܝܪܩ، ܨܦܝܝ ܒܬܚܪ ܗܠܒܬ ܝܥܢܝ ܐܝ ܥܕܢܬܐ ܓܘ ܐܝܪܢ ܝܢ ܗܘܐ، ܐܝܢܐ ܝܕܥܢ ܗܘܐ ܩܕ ܗܝܪ̈ܝܬܐ ܐܬܝ ܗܘܘ ܡܛܝ ܗܘܘ ܩܐ ܐܢܫ̈ܐ ܕܝܢ ܕܝܢܐ ܣܢܝܩ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܫܢܬܐ 2006 ܟܢܘܫܝܐ ܣܘܢܗܕܝܩܝܐ ܬܚܘܬ ܪܫܢܘܬܐ ܕܚܣܝܐ ܡܪܝ ܕܢܚܐ ܒܩܛܥܐ ܝܢܐ ܩܕ ܩܡܘ ܠܐ ܥܒܕܚ ܚܕ ܫܘܬܐܣܐ ܡܘܪܝܙܐ ܠܓܡܥܬܐ ܕܐܢܝ ܗܝܪ̈ܝܬܐ ܘܡܡܛܝܬܐ ܥܠ ܐܝܕܐ ܕܐܚܘܢܘ̈ܬܢ ܘܚܬܘ̈ܬܢ ܕܝܢܐ ܣܢܝܩܐ. ܒܕܐܗܐ ܢܣܒܬ ܐܗܐ ܡܢܕܝ ܦܝܫܠܗ ܫܘܬܐܣܐ، ܩܕܡܬܐ ܪܘܫܡܐܝܬ ܦܝܫܠܗ ܡܘܬܒܐ ܓܘ ܐܬܪܐ ܕEngland، ܓܘ London، ܘܡܢ ܒܬܪ ܗܕܟ ܐܘܦ ܓܘ ܐܡܪܝܟܐ، ܐܝܬܐ ܓܘ ܟܠܗ ܥܘܡܪ̈ܢܐ ܦܝܫܝ ܗܘܘ ܓܘܡܥܐ ܗܝܪ̈ܝܬܐ ܘܫܘܕܪܐ ܩܐ London، ܘܡܢ ܬܡܐ ܦܝܫܝ ܗܘܘ ܡܛܝܐ ܩܐ ܐܢܫ̈ܐ ܣܢܝܩ̈ܐ. ܫܢܬܐ 2011 ܓܘ ܐܡܪܝܟܐ ܠܐܟܐ ܩܛܝܠܢ ܩܕ ܐܘܦ ܓܘ ܐܡܪܝܟܐ ܐܣܝܪܘ ܦܝܫܐ register ܗܘܝܬܐ، ܩܕ ܗܘܝ ܠܢ ܦܣܣܐ ܩܢܘܢܝܐ ܠܦܠܚܐ ܘܠܓܡܥܬܐ ܠܥܘܕܪ̈ܢܐ ܟܣܦܢܝ̈ܐ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ ܐܝܟܐ ܕܝܢܐ ܣܢܝܩ̈ܐ. ܘܕܐܗܐ ܩܘܕܡ ܠܢ ܩܐ ܚܘܟܡܐ ܕܐܡܪܝܟܐ، ܘܫܩܝܠ ܠܢ registration، ܝܐܡܪܝ ܠܗ 501(c)(3)، ܦܣܣܐ ܩܢܘܢܝܬܐ، ܩܕ ܡܨܚ ܐܗܐ ܡܢܕܝ ܥܒܕܚ ܠܗ. ܦܝܫܠܗ ܣܘܙܓܪܬܐ، ܐܬܪܐ ܩܘܒܠ ܠܗ، ܐܗܐ ܦܣܣܐ ܦܝܫܠܗ ܝܗܒܠܬܐ ܩܬܢ، ܘܦܝܫܠܗ ܡܫܘܬܐܣܬܐ ܚܕܐ ܣܝܥܬܐ ܪܘܫܡܝܬܐ، ܐܝ ܕܝܠܗ ܪܫܐ ܕܣܝܥܬܐ ܝܘܢ ܐܢܐ، ܡܥܕܪܢܐ ܝܠܗ ܡܩܠܣܐ ܩܫܝܫܐ ܘܝܠܝܡ ܐܪܟܕܝܩܘܢ، ܘܝܠܝܡ ܬܐܘܡܐ، ܥܡܢ ܝܢܐ ܫܡܫܐ ܕܕܘܝ، ܗܕܡܐ ܕܣܝܥܬܐ، ܘܡܝܩܪܐ ܦܪܝܕܘܢ ܒܢܝܡܝܢ، ܩܕ ܝܠܗ ܢܛܪ ܟܣܦܐ، ܝܢ secretary ܕܐܗܐ ܣܝܥܬܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܦܝܫܐ ܝܕܝܥܬܐ ܒܫܡܐ ܕܐܣܝܪܘ، ܝܢ Assyrian Church of the East Relief Organization. ܢܝܫܐ ܩܕܡܝܐ ܝܠܗ ܗܘܝܐ ܩܕ ܐܚܢܢ ܡܩܪܒܚ ܗܝܪ̈ܝܬܢ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ. ܩܡ ܕܐܟܝ ܩܕܡܬܐ ܥܒܝܕܚ، ܐܝܢܐ ܚܕ ܡܢܕܝ ܥܓܒܬ، ܒܠܟܐ ܕܥܓܒܝ ܐܚܘܢܘ̈ܬܢ ܘܚܬܘ̈ܬܢ ܐܢܝ ܕܝܢܐ ܓܫܘܩܐ ܠܕܐܗܐ ܬܦܩܬܐ، ܩܕ ܡܢ ܫܢܬܐ 2014، ܡܢ ܝܪܚܐ ܕ8، ܐܝܡܢ ܕܪܗܝܒܝ̈ܐ ܥܒܝܪܗܘܢ ܓܘ ܡܘܨܠ ܘܓܘ ܕܫܬܐ ܕܢܝܢܘܐ، ܘܗܠ ܦܪܩܬܐ ܕܫܢܬܐ 2015، ܝܥܢܝ ܚܕܟܐ ܦܝܫܐ ܩܐ ܚܕ ܫܢܬܐ ܘܦܠܓܐ، ܐܣܝܪܘ ܫܘܕܪܬܐ ܝܠܗ ܗܝܪ̈ܝܬܐ ܩܐ ܡܕܢܚܐ ܟܡܝܘܬܐ ܕ1,400,000 ܕܘܠܪ̈ܐ ܙܘܙ̈ܐ ܕܐܡܪܝܟܐ. ܐܢܐ ܙܘܙ̈ܐ ܦܝܫܐ ܝܢܐ ܓܘܡܥܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܕܐܘܡܬܐ ܐܬܘܪܝܬܐ ܠܐܟܐ ܓܘ ܐܡܪܝܟܐ، ܥܡ ܦܝܫܐ ܝܢܐ ܕܒܝܚܐ ܡܢ ܚܕܟܡܐ ܫܘܬܐܣ̈ܐ ܘܫܘܬܦܘܝܬ̈ܐ ܘܚܕܟܡܐ ܥܕܬ̈ܐ ܠܐ ܐܬܘܪ̈ܝܐ، ܐܢܝ ܕܩܕ ܝܢܐ ܒܫܡܝܥܐ ܒܣ ܕܣܢܝܩܘܬܐ ܕܡܫܝܚܝ̈ܐ ܓܘ ܡܕܢܚܐ ܘܫܡܝܥܐ ܝܢܐ ܒܣ ܕܦܘܠܚܢܐ ܫܪܝܪܐ ܕܣܝܥܬܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܣܝܪܘ، ܩܪܝܢ ܝܢܐ ܩܕ ܒܥܝܚ ܗܝܪܚ، ܒܥܝܚ ܕܒܚܚ، ܝܗܒܚ address، ܝܗܒܚ ܡܘܕܥܢܘܝܬ̈ܐ، ܘܐܬܝܐ ܝܢܐ ܗܝܪ̈ܝܬܐ ܡܢܗ، ܟܠܗ ܥܠ ܐܘܕܠܐ ܝܢܐ 1,400,000 ܕܘܠܪ. ܐܝܡܢ ܕܗܡܙܘܡܚ ܒܣ 1,400,000 ܕܘܠܪ̈ܐ، ܩܘܡܐ ܕܚܕ ܡܢܝܢܐ ܗܘܐ ܓܘܪܐ، ܚܕ number ܝܢ ܚܕ رقم ܗܘܐ ܓܘܪܐ. ܐܚܟܝ ܫܢܬܐ 2014، ܝܪܚܐ ܕ9، ܐܢܐ ܥܡ ܛܘܒܬܢܘܬܐ ܡܪܝ ܡܝܠܝܣ ܡܝܛܪܦܘܠܝܛܐ ܘܚܣܝܘܬܐ ܡܪܝ ܐܒܐ ܪܘܒܠ، ܐܦܣܩܘܦܐ ܕܟܠܝܦܘܪܢܝܐ، ܡܢ ܦܘܩܕܢܐ ܡܢ ܢܝܚ ܢܦܫܐ ܡܪܝ ܕܢܚܐ ܚܫ ܠܢ ܠܥܝܪܩ، ܠܚܙܝܐ ܠܐܗܘܠܬܐ ܕܐܢܫ̈ܐ ܕܝܢ ܐܢܝ ܕܩܕ ܝܗܘܘ ܦܠܝܛܐ ܡܢ ܡܘܨܠ ܘܡܢ ܕܫܬܐ ܕܢܝܢܘܐ ܡܢ ܒܬܪ ܥܒܪܬܐ ܕISIS ܝܢ داعش ܓܘ ܡܘܨܠ. ܠܘܒܠܢ ܩܐ ܕܐܢ ܬܚܐ ܟܡܝܘܬܐ ܙܥܘܪܬܐ ܠܘܒܠܢ ܩܕ ܗܝܪܚ ܗܘܐ ܩܐ ܕܐܢܝ ܐܢܫ̈ܐ ܕܝܢ. ܐܚܟܝ ܣܢܝܩܘܬܐ ܗܕܟ ܝܗܘܐ ܪܒܐ، ܗܕܟ ܝܗܘܐ ܓܘܪܬܐ، ܩܕ ܠܐ ܝܗܘܐ ܩܕ ܒܬ 1 ܡܠܝܘܢ ܘ2 ܡܠܝܘܢ ܘ3 ܡܠܝܘܢ̈ܐ ܕܘܠܪ̈ܐ ܐܢܫܐ ܡܨܐ ܐܗܐ ܣܢܝܩܘܬܐ ܡܠܝ ܠܗ. ܣܒܒ ܐܗܘܠ ܪܒܐ ܫܩܝ ܗܘܐ، ܐܢܫ̈ܐ ܦܠܝܛܐ ܡܢ ܒܬܘ̈ܬܐ، ܘܒܓܘܠܐ ܕܕܡܟܐ ܦܠܝܛܐ. ܣܒܒ ܗܘܝܐ ܝܢܐ ܓܘ ܫܢܬܐ، ܐܝܡܢ ܕܥܒܝܪܐ ܝܢܐ ܓܘ ܡܬܘ̈ܬܐ، ܓܘ ܡܕܝܢܬ̈ܐ، ܘܐܡܝܪܐ ܝܢܐ ܩܘܡܘܢ ܓܠܕܐ ܦܠܘܛܘܢ، ܘܠܐ ܝܢܐ ܫܒܝܩܐ ܩܕ ܐܘܦ ܓܘܠܐ ܫܚܠܦܝ ܗܘܘ ܠܗܘܢ ܚܕܟܡܐ ܡܢܗ. ܠܐ ܝܗܘܐ ܫܒܝܩܐ ܩܕ ܘܪܩܐ ܫܩܠܝ ܗܘܘ ܠܗܘܢ، passport، ܝܥܢܝ ܚܕܟܡܐ ܡܢܗ ܒܠܟܐ ܐܝܬ ܗܘܐ ܠܗܘܢ ܙܘܙܐ. ܗܝܟ ܡܢܕܝ، ܗܪ ܗܕܟܐ ܒܛܝܠܐ ܫܘܕܪܐ ܗܘܐ، ܣܘܦܩܐ ܗܘܐ ܘܫܘܕܪܐ ܗܘܐ ܦܠܝܛܐ ܡܢ ܕܐܢ ܡܕܝܢܬ̈ܐ ܕܕܫܬܐ ܕܡܘܨܠ. ܒܘܬ ܕܐܗܐ ܪܒܐ ܫܘܬܐܣ̈ܐ ܐܢܫܝ̈ܐ ܐܬܐ ܠܗܘܢ ܡܝܘܝܐ ܗܝܪ̈ܝܬܐ ܘܦܪܝܫܐܝܬ United Nation. ܐܝܢܐ ܡܢܕܪܫ ܠܐ ܝܗܘܐ ܡܨܝܐ ܡܠܝ ܗܘܐ ܠܗ ܣܢܝܩܘܝܬ̈ܐ، ܐܢ ܣܢܝܩܘܝܬ̈ܐ ܩܕ ܐܝܬ ܗܘܐ. ܪܒܐ ܐܢܫ̈ܐ ܕܝܢ ܒܬ ܡܚܝ ܗܘܘ ܓܘ ܥܘܡܪ̈ܢܐ. ܥܓܒܬ ܩܕ ܐܢܫ̈ܐ ܐܝܬ ܗܘܐ ܠܢ ܩܕ ܡܢ ܣܢܝܩܘܬܝܗܝ ܒܬ ܡܚܝ ܗܘܘ ܐܘܦ ܓܘ ܩܢܟܐ ܕܥܘܡܪܐ. ܓܘ ܡܕܪܣܐ، ܓܘ ܐܘܢ̈ܐ، ܓܘ ܒܬܘܬ̈ܐ. ܐܝܟܐ ܕܡܨܝ ܗܘܘ ܩܕ ܡܥܒܪܝ ܗܘܘ ܠܗ ܬܡܐ، ܩܕ ܝܗܘܐ ܠܗ ܬܡܐ، ܬܡܐ ܒܚܝܐ ܝܗܘܘ. ܗܠܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܐܢܫ̈ܐ ܕܝܢ ܡܢܕܪܫ ܐܝܬ ܗܘܐ ܚܕ ܓܪܐ ܠܥܠ ܡܢ ܪܫܗ ܐܝܟܐ ܕܝܗܘܐ، ܝܗܘܐ ܒܚܝܐ ܝܗܘܐ، ܚܕܟܡܐ ܡܢܗ ܝܗܘܐ ܓܘ ܟܕܪ̈ܐ. ܐܝܢܐ ܡܢܕܪܫ ܐܗܘܠܬܐ ܠܐ ܝܗܘܐ ܚܪܒܐ ܝܗܘܐ، ܐܚܟܝ ܠܐ ܝܗܘܐ ܗܕܟ ܚܪܒܐ ܐܝܟ ܐܝܙܕܢܝ̈ܐ ܩܕ ܐܝܬ ܗܘܐ ܬܡܐ. ܐܝܙܕܢܝ̈ܐ ܚܙܝܐ ܠܢ ܕܡܓܕ ܦܝܫܐ ܗܘܐ ܙܠܝܡܐ. ܝܥܢܝ ܠܝܬ ܗܘܐ ܕܘܟܐ ܒܬ ܡܚܝ ܗܘܘ ܬܚܘܬ ܓܫܪ̈ܢܐ ܓܘ ܓܕܘܬ̈ܐ. ܘܝܠܕ̈ܐ ܙܥܘܪ̈ܐ، ܘܣܢܝܩܘܬܐ، ܘܬܘܙ، ܘܚܡܐ، ܘܒܨܘܪܘܬܐ ܕܐܟܠܬܐ، ܘܒܨܘܪܘܬܐ ܕܡܝܐ. ܐܗܘܠ ܪܒܐ ܫܩܝ ܗܘܐ، ܪܒܐ ܡܡܪܥܢܬܐ ܗܘܐ، ܪܒܐ ܡܒܟܝܢܬܐ ܗܘܐ. So ܒܘܬ ܕܐܗܐ ܐܚܢܢ ܓܘܪܒ ܠܢ ܩܕ ܚܕ ܣܗܡܐ ܫܪܟܚ، ܥܕܬܐ ܕܡܕܢܚܐ ܫܪܟܐ ܓܘ ܕܐܗܐ ܥܘܕܪܢܐ ܐܢܫܝܐ ܩܕ ܝܗܘܐ. ܒܘܬ ܕܐܗܐ ܐܢܫ̈ܐ ܕܝܢ ܗܕܡ̈ܐ ܕܥܕܬܐ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܬܘܪܝܬܐ، ܫܘܬܐܣ̈ܐ ܐܚܪ̈ܢܐ ܕܒܚ ܠܗܘܢ ܘܟܡܝܘܬܐ ܦܝܫܠܗ ܠܘܒܠܬܐ. ܐܕܝܐ ܚܕܟܐ ܐܗܘܠ ܒܘܫ ܨܦܝܝ ܝܠܗ ܓܘ ܡܕܢܚܐ، ܐܝܢܐ ܗܠܐ ܐܝܬܢ ܣܢܝܩܘܬܐ. ܒܘܬ ܕܐܗܐ ܥܕܢܐ ܝܠܗ ܩܕ ܐܡܪܢ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܩܐ ܟܠܗ ܐܚܘܢܘ̈ܬܝ ܚܬܘ̈ܬܝ ܒܢܝ̈ ܐܘܡܬܐ ܐܬܘܪܝܬܐ، ܘܐܢܝ ܕܩܕ ܝܢܐ ܕܒܝܚܐ ܩܕ ܪܒܐ ܝܢܐ، ܫܡܢ̈ܐ ܠܐ ܡܨܢ ܡܕܟܪܢ ܠܗܘܢ، ܐܚܟܝ ܒܥܝܢ ܐܡܪܢ ܩܐ ܟܠܘܟܘܢ، ܡܪܝܐ ܒܪܟ ܠܘܟܘܢ ܘܗܝܪ ܠܘܟܘܢ ܘܡܢܬܐ ܡܢܘܟܘܢ. ܡܢܕܝ ܕܝܬܘܢ ܕܒܝܚܐ، ܡܪܝܐ ܐܠܗܐ ܦܪܥ ܠܗ ܒܓܗܐ ܒܘܫ ܪܒܐ، ܒܒܘܪܟܬܐ ܘܛܒܬܐ ܩܬܘܟܘܢ، ܘܩܐ ܕܗܘ ܚܘܒܘܟܘܢ ܩܕ ܥܒܝܕ ܠܘܟܘܢ ܩܐ ܐܚܘܢܘ̈ܬܘܟܘܢ ܚܬܘ̈ܬܘܟܘܢ. ܡܢ ܕܗܝ ܦܬܐ ܐܚܪܬܐ، ܗܘ ܡܢܕܝ ܕܩܕ ܝܠܗ ܡܛܝܐ ܩܐ ܐܣܝܪܘ ܡܢ ܕܒܚܬܐ ܕܐܢܫ̈ܐ، 100%، 100%، ܦܝܫܐ ܝܠܗ ܫܘܕܪܐ ܩܐ ܐܢܫ̈ܢ ܣܢܝܩ̈ܐ. ܐܚܢܢ، ܐܢܐ ܐܝܟ ܪܫܐ ܕܐܣܝܪܘ، ܐܝܟ ܡܕܒܪܢܐ، ܝܢ ܐܪܟܕܝܩܘܢ ܘܝܠܝܡ ܬܐܘܡܐ ܘܫܡܫܐ ܕܕܒܝ ܘܦܪܝܕܘܢ ܩܕ ܝܘܚ ܠܐܟܐ ܩܢܘܢܐܝܬ ܡܫܬܐܠܢܐ ܕܐܣܝܪܘ، ܦܠܝܚܐ ܝܘܚ volunteer، ܠܐ ܒܬ ܗܩܐ ܘܠܐ ܒܬ ܗܝܟ ܚܕ ܡܢܕܝ، ܘܡܢܬܐ ܕܠܝܬ ܠܗ ܐܚܢܢ ܘܓܒܘܬܢ ܥܒܝܕܐ ܝܘܚ. ܡܢ ܕܐܗܐ 1,400,000 ܩܕ ܝܠܗ ܐܬܝܐ ܡܛܝܐ ܩܐ ܐܣܝܪܘ ܠܐܟܐ ܓܘ ܐܡܪܝܟܐ، ܚܪܓܝܬ̈ܐ ܕܩܕ ܐܚܢܢ ܐܝܬܠܢ ܗܘܝܐ ܠܐܟܐ ܓܘ ܕܐܗܐ ܐܬܪܐ، ܝܢܐ ܗܘܝܐ 1800 ܕܘܠܪ̈ܐ. ܐܢ 1800 ܕܘܠܪ̈ܐ ܕܐ ܗܘܐ ܠܗ ܚܕ ܓܗܐ ܣܢܝܩܘܬܐ ܕܙܒܢܬܐ ܕܚܕ computer، ܘܐܢ ܐܚܪ̈ܢܐ ܦܝܫܐ ܝܢܐ ܝܗܒܐ ܩܐ ܒܢܟܐ، ܐܝܡܢ ܕܗܘܝܐ ܝܠܗ ܫܕܪܬܐ ܕܙܘܙ̈ܐ ܒܬ ܐܘܪܚܐ ܕܒܢܟܐ، ܒܢܟܐ charge ܥܒܕܐ ܝܠܗ ܚܕ ܟܡܝܘܬܐ. Fees. ܚܕ fees، fees ܐܢ transaction ܩܕ ܝܠܗ ܗܘܝܬܐ. So ܐܢܐ ܗܘܝܐ ܝܢܐ ܩܐ ܕܗܘ ܡܢܕܝ ܐܚܟܝ. ܐܝܢܐ ܥܕܢܐ ܗܝܟ ܚܕ ܡܢܕܝ ܐܚܪܢܐ ܠܐ ܝܠܗ ܠܐܟܐ ܦܝܫܐ ܨܪܝܦܐ ܝܢ ܚܘܪܓܐ ܠܐܟܐ. ܗܘ ܡܢܕܝ ܕܝܠܗ ܡܛܝܐ، 100% ܦܝܫܐ ܝܠܗ ܩܐ ܐܢܫ̈ܐ ܕܝܢ، ܩܐ ܣܢܝܩ̈ܐ ܕܝܢ. ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܣܝܥܬܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܣܝܪܘ، ܐܦܢ ܗܠܐ ܡܣܘܪܬܐ ܝܠܗ ܒܫܢ̈ܐ ܕܦܘܠܚܢܐ، ܐܝܢܐ ܕܡܓܕ ܥܒܝܕ ܠܗ ܚܕ ܫܘܠܐ ܪܒܐ ܪܒܐ ܓܘܪܐ، ܪܒܐ ܪܒܐ ܙܚܡܐ، ܪܒܐ ܪܒܐ ܛܒܐ. ܘܕܐܗܐ، ܐܢܐ ܐܝܟ ܒܣܗܡܐ ܕܓܢܝ، ܐܦܢ ܦܘܠܚܢܐ ܝܗܘܐ ܩܫܝܐ، ܐܦܢ ܐܝܬ ܗܘܐ ܠܗ ܡܫܬܐܠܢܘܬܐ، ܐܝܢܐ ܫܟܪܢ ܫܡܐ ܕܡܪܝܐ ܐܠܗܐ ܩܕ ܡܨܝ ܠܝ ܗܝܪܢ ܚܕ ܣܗܡܐ ܙܥܘܪܐ ܕܓܢܝ، ܒܬ ܓܡܥܬܐ ܕܐܢܝ ܗܝܪ̈ܝܬܐ ܫܕܪܬܐ ܒܗܡܙܡܬܐ ܥܡ ܐܢܫ̈ܐ، ܬܦܩܬܐ ܒܐܢܫ̈ܐ، ܝܗܒܠܬܐ ܕܢܘܗܪ̈ܐ. ܘܕܐܗܐ ܒܥܝܢ ܝܗܒܢ ܚܬܪܓܡܘܬܐ ܩܐ ܐܢܫ̈ܐ ܩܕ ܚܕܝܬܘܢ ܘܥܒܕܝܬܘܢ ܫܘܗܪܐ ܐܚܬܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܩܕ ܐܝܬܠܘܟܘܢ ܣܝܥܬܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܕ ܦܝܫܬܐ ܗܘܐ ܫܘܬܐܣܬܐ ܒܝܕ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ 2006 ܬܚܘܬ ܪܫܢܘܬܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ، ܘܐܕܝܘܡ ܝܠܗ ܦܝܫܬܐ ܡܗܘܕܝܬܐ ܒܝܕ ܩܕܝܫܘܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ، ܘܐܝܬܠܢ ܐܚܢܢ ܒܘܪܟܬܐ ܡܢ ܒܒܢ ܡܥܠܝܐ ܡܪܝ ܓܝܘܪܓܝܣ، ܐܡܝܢ. ܩܕ ܗܡܫܐ ܨܘܠܝܐ ܝܠܗ ܩܐ ܟܠ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܦܪܝܫܐܝܬ ܩܐ ܕܐܗܐ ܣܝܥܬܐ ܕܥܘܕܪܢܐ، ܩܕ ܡܨܝܬܐ ܝܠܗ ܩܝܡܢܝ ܒܕܐܗܐ ܘܓܒܘܬܐ. ܐܝܬܠܢ ܣܢܝܩ̈ܐ ܓܘ ܐܬܪܐ ܕܥܝܪܩ، ܐܝܬܠܢ ܣܢܝܩ̈ܐ ܓܘ ܐܬܪܐ ܕܣܘܪܝܐ، ܦܪܝܫܐܝܬ ܣܘܪܝܐ، ܐܝܬܠܢ ܣܢܝܩ̈ܐ ܓܘ ܐܬܪܐ ܕܬܘܪܟܝܐ، ܓܘ ܠܒܢܢ، ܓܘ ܐܘܪܕܘܢ، ܓܘ ܐܝܪܢ ܚܕܟܐ ܦܝܫܐ، ܓܘ ܐܬܪ̈ܘܬܐ ܕSoviet Union، ܕܪܘܣܝܐ، ܩܕ ܝܢܐ ܚܝܫܐ ܗܝܪ̈ܝܬܐ ܚܕܟܡܐ ܡܢܗ ܬܡܐ. ܗܘ ܡܢܕܝ ܕܝܘܚ ܡܨܝܐ، ܥܕܢܬ̈ܐ ܐܝܬܢ ܦܪ̈ܨܘܦܐ، ܚܕܟܡܐ ܥܕܢܬ̈ܐ ܐܢܝ ܩܕ ܝܢܐ ܥܒܝܪܐ ܓܘ ܒܝܬ ܟܪ̈ܝܗܐ، ܓܘ hospital، ܠܝܬ ܠܗܘܢ ܗܘܝܬܐ ܩܕ ܡܨܝ ܦܪܥܝ ܠܗ، ܩܪܝܐ ܝܢܐ ܩܐ ܐܣܝܪ̈ܐ، ܩܝܡܐ ܝܘܚ ܒܘܐܓܒܘܬܢ، ܗܘ ܡܢܕܝ ܩܕ ܝܘܚ ܡܨܝܐ ܥܒܕܚ ܠܗ ܥܒܝܕܐ ܝܘܚ، ܘܣܒܒ ܩܐ ܕܐܗܐ ܢܝܫܐ ܫܘܬܐܣܬܐ ܝܠܗ، ܦܝܫܬܐ ܝܠܗ ܫܘܬܐܣܬܐ ܘܐܬܝܬܐ ܝܠܗ ܠܐܝܬܘܬܐ، ܘܕܘܠܗ ܐܗܐ ܫܘܠܐ ܥܒܕܐ ܘܠܒܘܠܐ ܠܩܕܡܐ، ܩܐ ܚܩܪܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ ܘܩܐ ܦܝܕܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܐܡܝܢ. ܟܣܝ، ܐܣܚ ܠܚܕ ܒܘܩܪܐ ܪܒܐ ܐܢܢܩܝܐ ܝܠܗ. ܗܠܒܬ ܚܣܝܘܬܘܟܘܢ ܐܝܟ ܡܕܒܪܢܐ ܕܗܘܦܪܟܝܐ، ܐܝܟ ܐܦܣܩܘܦܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܘܕܝ ܝܢܐ ܣܢܝܩܘܝܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ؟ ܣܢܝܩܘܝܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܢܝܩܘܬܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ. ܐܙܚ generally، ܝܥܢܝ ܟܠܢܐܝܬ ܘܦܪܝܫܐܝܬ ܗܘܦܪܟܝܐ ܕܝܢ ܟܣܝ. ܝܕܥܬ، ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܕܝܘܡ ܝܠܗ ܫܠܡܐ ܓܘ ܐܬܪ̈ܘܬܐ ܕܡܕܢܚܐ. ܡܢ ܒܬܪ ܕܐܢܝ ܦܠܫ̈ܐ ܘܩܛܠ̈ܐ ܩܕ ܫܘܪܐ ܠܗܘܢ ܓܘ ܐܬܪ̈ܘܬܐ ܕܡܕܢܚܐ، ܓܘ ܥܝܪܩ، ܓܘ ܬܡܢܝ̈ܐ ܒܬ ܐܡܪܢ، ܘܗܪ ܗܕܟ ܓܘ ܫܘܪܝܐ ܕܬܫܥܝ̈ܐ ܩܕ ܗܘܐ ܠܗ ܦܠܫܐ ܒܝܠ ܥܝܪܩ ܘܥܒܪܬܐ ܕܥܣܟܪ̈ܐ ܕܥܝܪܩ ܓܘ ܟܘܝܬ، ܘܦܠܫܐ ܩܕ ܗܘܐ ܠܗ ܡܢ coalition ܡܢ ܐܡܪܝܟܐ، ܘܫܢܬܐ ܕ2003 ܡܢ ܒܬܪ ܥܒܪܬܐ ܕܚܝܠܘ̈ܬܐ ܢܘܟܪ̈ܝܐ ܓܘ ܐܬܪܐ ܕܥܝܪܩ ܘܡܢܦܠܬܐ ܕܚܘܟܡܐ ܒܥܣܝܐ ܕܥܝܪܩ، ܘܗܠ ܐܕܝܘܡ ܝܘܡܐ ܓܘ ܕܗܘ ܐܬܪܐ ܗܘܝܐ ܝܠܗ ܦܠܫܐ. ܘܟܪܐ ܕܦܠܫܐ ܐܠܢ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܐܘܡܬܐ ܐܬܘܪܝܬܐ ܪܒܐ ܚܝܠܢܐ ܗܘܝܐ ܝܠܗ. ܝܥܢܝ ܐܚܢܢ ܪܒܐ ܚܣܝܪ̈ܐ ܝܘܚ. ܘܦܪܝܥܐ ܝܘܚ ܚܕ ܛܝܡܐ ܪܒܐ ܓܘܪܐ. ܐܢܐ ܠܐܟܐ ܓܘ ܐܡܪܝܟܐ ܬܦܩܢ ܒܗܕܡ̈ܐ ܕܥܕܬܐ، ܚܙܢ ܠܗܘܢ ܩܕ ܐܝܬܢ ܐܢܫ̈ܐ ܩܕ ܝܢܐ ܒܢܘܢ̈ܐ، ܩܕ ܝܢܐ ܐܚܘܢܘ̈ܬܐ، ܩܕ ܝܢܐ ܒܒܘ̈ܬܐ، ܐܬܝܐ ܠܩܛܠܐ ܓܘ ܦܠܫܐ ܕܐܝܪܢ ܘܥܝܪܩ، ܩܕ ܝܢܐ ܐܬܝܐ ܠܩܛܠܐ ܓܘ ܦܠܫܐ ܕܟܘܝܬ، ܩܕ ܝܢܐ ܛܠܝܩ̈ܐ ܘܠܝܬ ܚܕ ܚܒܪܐ ܡܢܗ. ܘܡܢ ܒܬܪ ܗܕܟ ܐܢܝ ܩܕ ܡܢ ܒܬܪ 2003، ܡܢ ܒܬܪ ܢܦܠܬܐ ܕܚܘܟܡܐ ܕܥܝܪܩ، ܚܘܟܡܐ ܕܨܕܡ ܓܘ ܥܝܪܩ، ܐܢܫ̈ܐ ܕܝܢ ܚܕܟܡܝܘܬܐ ܐܬܐ ܠܗ ܠܩܛܠܐ، ܐܢܝ ܕܥܪܩ ܠܗܘܢ ܥܪܩ ܠܗܘܢ، ܐܢܝ ܕܫܒܩ ܠܗܘܢ ܒܬܘ̈ܬܐ ܠܚܝܘܬܐ، ܒܘܪܒܙ ܠܗܘܢ. ܡܠܬ ܕܝܢ ܗܘܐ ܠܗ ܓܘ ܚܕ ܐܗܘܠ ܪܒܐ ܫܩܝ، ܪܒܐ ܡܪܝܪܬܐ. ܝܥܢܝ ܐܢ ܠܐ ܗܘܝ ܗܘܐ ܥܘܕܪܢܐ ܐܠܗܝܐ، ܐܢ ܠܐ ܗܘܝܐ ܗܘܐ ܗܝܡܢܘܬܐ ܚܝܠܢܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܕܡܓܕ ܐܚܢܢ ܠܐ ܡܨܚ ܗܘܐ ܟܠܚ ܗܘܐ ܥܠ ܐܩܠܢ. ܣܒܒ ܐܗܐ ܠܦܐ ܩܕ ܐܬܐ ܠܗ ܒܪܝܫܢ ܒܘܫ ܝܗܘܐ ܓܘܪܐ ܡܢ ܡܨܝܬܢ، ܒܘܫ ܝܗܘܐ ܓܘܪܐ ܡܢ ܚܝܠܢ. ܐܚܢܢ ܚܕ ܡܠܬ ܙܥܘܪܬܐ، ܚܕ ܥܕܬܐ ܒܡܢܝܢܐ ܙܥܘܪܬܐ. ܐܝܢܐ ܐܠܗܐ ܗܘܝܪܗ ܘܡܨܝ ܠܢ ܟܠܚ ܥܠ ܐܩܠܢ، ܐܦ ܐܢ ܗܘܐ ܠܗ ܟܘܫܬܐ، ܗܘܐ ܠܗ ܦܠܛܬܐ ܡܢ ܒܝܬ ܡܥܡܪܐ ܕܐܒܗ̈ܬܢ. ܦܠܛܬܐ ܘܟܘܫܬܐ ܩܐ ܚܕܟܡܐ ܐܢܫ̈ܐ ܒܠܟܐ ܕܐܡܪܝ ܨܦܝܝ ܝܗܘܐ، ܣܒܒ ܦܘܪܩ ܠܢ ܠܓܢܬܢ ܡܢ ܩܛܠܐ ܘܡܢ ܕܡܐ ܘܡܢ ܕܐܢܝ ܐܗܘܠܬ̈ܐ ܩܕ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܩܘܘܡܐ ܘܒܚܙܝܐ ܘܒܫܡܥܐ ܝܘܚ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܠܐ ܡܢܫܚ ܩܕ ܦܠܛܬܐ ܡܢ ܕܐܢܝ ܐܬܪ̈ܘܬܐ ܩܡ ܡܗܕܝܐ ܠܢ ܩܕ ܥܒܪܚ ܓܘ ܓܠܘܬܐ، ܓܘ diaspora. ܓܠܘܬܐ ܘdiaspora ܝܠܗ ܐܝܟ ܕܗܝ ܓܡܝ ܕܢܦܠܐ ܥܠ ܦܬܐ ܕܠܦ̈ܐ، ܘܠܦ̈ܐ ܡܗܕܝ ܠܗ، ܠܐ ܛܪܝܢܐ ܕܓܡܝ. ܠܦ̈ܐ ܚܕ ܝܘܡܐ ܒܬ ܐܬܝ ܡܚܝ ܠܗ ܩܐ ܝܡܢܐ، ܝܘܡܐ ܐܚܪܢܐ ܡܚܝ ܠܗ ܩܐ ܟܦܠܐ، ܚܕ ܝܘܡܐ ܒܟܠܝܐ ܕܠܐ ܠܦ̈ܐ، ܘܝܘܡܐ ܐܚܪܢܐ ܡܢܕܪܫ ܒܩܝܡܝ. So ܟܪܝܬܐ ܝܠܗ ܠܦܐ ܕܐܟܝ ܕܗܘܝܢܝ، ܟܪܐ ܕܠܦܐ ܟܡܐ ܒܬ ܗܘܝܢܝ. ܒܕܐܗܐ ܓܠܘܬܐ ܐܝܐ ܝܠܗ، ܘܓܘ ܓܠܘܬܐ ܡܢ ܣܒܒ ܠܝܬܢ ܩܕ ܐܢܫܐ ܗܘܐ ܟܠܝܐ ܘܕܒܝܩܐ ܓܢܗ، ܒܕܐܗܐ ܓܘ ܕܐܗܐ ܡܙܠܬܐ ܐܝܬܢ ܬܠܩܝܬ̈ܐ. ܬܠܩܝܬ̈ܐ ܕܡܘܕܝ؟ ܬܠܩܝܬ̈ܐ ܕܬܫܥܝܬܐ، ܝܪܬܘܬܐ، ܡܪܕܘܬܐ، ܗܝܝܘܬܐ، ܛܠܩܬܐ ܕܐܢܫ̈ܐ، ܒܪܒܙܬܐ، ܦܫܪܬܐ. ܐܢܝ ܟܠܗ ܝܢܐ ܛܥܘܢܝܬ̈ܐ ܠܐ ܒܣܝܡ̈ܐ ܘܠܐ ܛܒ̈ܐ ܕܓܠܘܬܐ، ܕܟܒܫܬܐ. ܐܝܢܐ ܗܘܚ ܟܠܢ ܡܘܕܠܐ، ܦܠܝܛܐ ܘܚܝܫܐ ܫܘܬܐܣܐ ܓܘ ܚܕ ܐܬܪܐ ܐܚܪܢܐ، ܠܐ ܩܒܠܚ ܗܘܐ ܚܘܙܕܓܐ ܐܝܟ ܕܐܕܝܐ ܝܠܗ ܐܗܐ ܐܚܘܠܬܐ ܕܝܢ، ܩܕ ܗܘܝܐ ܝܠܗ ܦܠܝܬܐ ܝܠܗ ܦܠܛܬܐ ܦܠܛܬܐ، ܟܠ ܚܕ ܐܢܫܐ ܚܝܫܐ ܝܠܗ ܠܚܕ ܐܬܪܐ ܕܐܝܟܐ ܕܝܠܗ ܚܫܝܒܐ ܩܕ ܬܡܐ ܡܨܐ ܚܝܐ ܒܫܝܢܐ ܘܫܠܡܐ. ܒܘܬ ܕܐܗܐ ܡܠܬܐ ܕܝܢ ܒܘܪܒܙܬܐ ܝܠܗ ܐܪܒܥܐ ܩܘܙܝܬ̈ܐ ܕܕܘܢܝܐ. ܕܘܩ ܡܢ ܝܘܪܘܦ، ܟܠ ܐܬܪ̈ܘܬܐ ܚܕܟܐ ܦܝܫܐ، ܘܗܠ ܐܘܣܬܪܠܝܐ ܘܗܠ ܟܢܕܐ ܘܗܠ ܐܡܪܝܟܐ، ܘܒܠܟܐ ܕܘܟܢ̈ܐ ܐܚܪ̈ܢܐ ܕܐܝܬܢ ܩܕ ܠܐ ܝܘܢ ܒܝܕܥܝܐ. ܘܐܗܐ ܝܠܗ ܗܘ ܡܢܕܝ ܫܩܝ ܩܬܢ. ܡܘ ܗܘܐ ܠܗ؟ ܗܘܐ ܠܗ ܩܕ ܐܚܢܢ ܐܝܟ ܕܐܡܝܪܝ، ܩܝܪܢ ܡܢ ܥܩܪܢ، ܡܢ ܐܪܥܬܢ، ܘܥܒܝܪܢ ܓܘ ܢܘܟܪܝܘܬܐ. ܩܐ ܕܝܝ ܐܝܟ ܐܦܣܩܘܦܐ، ܐܝܟ ܪܫܐ ܕܐܘܦܪܟܝܐ، ܒܠܟܐ ܕܐܢܫ̈ܐ ܠܐ ܣܙܓܪܐ ܡܢܝ. Okay ܝܠܗ، ܝܥܢܝ، ܬܚܡܢܬܐ ܦܪܨܘܦܝܬܐ ܕܓܢܝ ܝܠܗ، ܐܝܢܐ ܩܐ ܕܝܝ ܝܠܗ ܩܕ ܩܘܡܐ ܐܢ ܗܘܚ ܗܘܐ ܦܝܫܐ ܓܘ ܐܬܪ̈ܘܬܐ ܕܓܢܢ، ܐܦ ܐܢ ܚܝ̈ܐ ܠܐ ܝܗܘܐ ܒܣܝܡܐ، ܐܦ ܐܢ ܐܝܬ ܗܘܐ ܦܠܫܐ، ܒܘܫ ܡܨܚ ܗܘܐ ܟܠܚ ܗܘܐ ܘܡܪܩܠܚ ܗܘܐ. ܩܡܘ؟ ܣܒܒ ܐܢ ܐܚܘܠܬܐ ܕܐܕܝܘܡ ܕܐܬܐ ܠܗܘܢ ܦܪܝܫܢ، ܚܘ ܠܐ ܝܢܐ ܓܗܐ ܩܕܡܝܬܐ ܐܬܝܐ ܦܪܝܫܢ، ܝܢ ܚܘ ܠܐ ܝܢܐ ܩܐ ܓܗܐ ܩܕܡܝܬܐ ܒܐܬܝܐ ܦܪܝܫܢ. ܐܢ ܐܚܘܠܬܐ ܐܚܢܢ ܐܝܬܚܪܝܚܢ ܒܬܫܥܝܬܐ ܕܥܕܬܐ ܕܡܕܢܚܐ ܩܕ ܐܝܬ ܠܗ 2000 ܫܢ̈ܐ ܕܬܫܥܝܬܐ، ܗܡܫܐ ܐܢ ܐܚܘܠܬܐ ܩܘܡܐ ܝܢܐ ܩܐ ܕܝܢ. ܩܐ 2000 ܫܢ̈ܐ ܩܕ ܝܘܚ ܗܘܐ ܗܕܡܐ ܕܥܕܬܐ ܕܡܕܢܚܐ ܓܘ ܐܬܪ̈ܘܬܐ ܕܡܕܢܚܐ، ܐܚܢܢ ܟܠܝܐ ܝܘܚ. ܦܪ̈ܣܝܐ ܦܪܝܡܢ ܝܢܐ، ܥܪ̈ܒܝܐ ܦܪܝܡܢ ܝܢܐ، ܬܘܪ̈ܟܝܐ ܦܪܝܡܢ ܝܢܐ، ܢܘܟܪ̈ܝܐ ܡܚܝܢ ܝܢܐ، ܟܠܢ ܐܝܢܐ 2000 ܫܢ̈ܐ ܡܘܪܩܠܐ ܝܘܚ ܬܡܐ. ܒܘܩܪܐ ܐܗܐ ܝܠܗ، ܝܐ ܪܒ، ܓܘ ܕܐܢܝ ܚܝ̈ܐ ܒܣܝܡ̈ܐ ܕܐܬܪ̈ܘܬܐ ܕܡܥܪܒܐ، ܡܨܚ 2000 ܡܪܩܠܚ؟ ܐܠܗܐ. ܝܥܢܝ ܡܨܚ ܟܠܝܚܢ؟ ܐܢܐ ܒܚܫܒܢ ܚܕܟܐ ܟܬܘܢ ܝܠܗ. ܗܪ ܒܚܙܢ، ܒܚܙܝܐ ܓܘ ܕܐܘܐ ܐܬܪܐ ܕܐܡܪܝܟܐ. ܐܘܕܘ ܝܠܗ ܓܠܝܬܐ، ܝܥܢܝ ܠܐ ܝܠܗ ܚܕ ܡܢܕܝ ܩܕ ܡܨܚ ܛܫܚ ܠܗ. ܒܢܘܢ̈ܢ ܘܒܢܬ̈ܢ ܡܢ ܕܗܘ ܝܘܡܐ ܕܝܢܐ ܐܩܠܝܗܝ ܡܬܘܒܐ ܓܘ ܡܕܪܣܐ، ܡܢ ܕܗܘ ܝܘܡܐ ܫܪܘܝܐ ܝܢܐ ܒܫܩܠܐ ܩܐ ܓܢܗ ܡܪܕܘܬܐ ܐܡܪܝܟܝܬܐ. ܘܒܚܙܝܐ ܝܘܚ ܠܫܢܐ ܦܝܫܐ ܝܠܗ ܡܘܢܫܝܐ، ܝܪܬܘܬܐ، ܡܪܕܘܬܐ، ܛܟܣ̈ܐ، ܛܘܟܣ̈ܐ ܦܝܫܐ ܝܢܐ ܡܘܢܫܝܐ. ܘܒܚܙܝܐ ܝܘܚ ܩܐ ܚܕܟܡܐ generation ܐܚܪܢܐ، ܐܗܐ ܡܢܕܝ ܪܒܐ ܒܘܫ ܚܝܠܢܐ ܒܬ ܗܘܝܢܝ. ܐܝܢܐ ܓܘ ܐܬܪ̈ܘܬܐ ܕܡܕܢܚܐ ܚܕ ܡܢܕܝ ܠܝܬ ܗܘܐ. ܗܝܟ ܥܕܢܐ ܓܘ ܐܬܪ̈ܘܬܐ ܕܡܕܢܚܐ ܠܐ ܝܢܐ ܐܒܗ̈ܢ ܙܕܓܐ ܐܠܢ ܩܕ ܠܐ ܠܫܢܘܟܘܢ ܡܢܫܝܬܘܢ ܠܗ. ܗܝܟ ܥܕܢܐ ܐܚܢܢ ܠܐ ܝܘܚ ܙܕܓܐ ܠܝܠܕ̈ܢ ܘܒܢܬ̈ܢ ܩܕ ܠܐ ܝܠܦܝ ܠܫܢܐ. ܗܡܫܐ ܡܢ ܕܗܘ ܝܘܡܐ ܕܝܢܐ ܥܝܢ̈ܐ ܦܬܝܚܐ ܓܘ ܒܝܬܐ، ܝܕܥܚ ܩܕ ܐܢܝ ܒܓܪܘܣܝܢܝ ܓܘ ܒܝܬܐ ܡܢ ܒܒܐ ܘܝܡܐ ܘܒܬ ܝܠܦܝ ܠܗܘܢ ܛܟܣܐ ܘܛܘܟܣܐ ܘܥܕܬܐ ܘܠܫܢܐ، ܘܗܝܟ ܚܕ ܙܕܘܥܬܐ ܐܚܪܬܐ ܠܝܬܢ ܐܠܗ. ܘܗܡܫܐ ܟܠܝܐ ܝܢܐ. ܘܚܝܘܬܐ ܕܝܢ ܬܡܐ ܓܘ ܐܬܪ̈ܘܬܐ ܕܡܕܢܚܐ ܝܗܘܐ ܡܢ ܩܕܡ ܕܦܪܩܚ ܡܢ ܩܪܝܐ ܘܥܒܪܚ ܓܘ ܦܘܠܚܢܐ، ܝܗܘܐ ܡܕܪܣܐ، ܒܝܬܐ، ܥܕܬܐ. ܡܢ ܒܬܪ ܕܦܪܩܚ ܗܘܐ ܡܢ ܩܪܝܬܐ ܝܗܘܐ ܒܝܬܐ، ܦܘܠܚܢܐ، ܥܕܬܐ. ܚܠܘܬܐ ܐܚܪܬܐ ܠܝܬ ܗܘܐ ܠܢ ܩܕ ܐܙܠܚ ܗܘܐ. ܘܕܐܗܐ ܐܢܝ ܐܢܫ̈ܐ ܕܩܕ ܝܢܐ ܓܘܪ̈ܐ ܒܫܢ̈ܐ ܐܬܝܐ ܡܢ ܐܬܪ̈ܘܬܐ ܕܡܕܢܚܐ، ܒܘܫ ܐܗܐ ܡܢܕܝ ܒܝܕܥܝ ܠܗ ܩܕ ܝܘܢ ܗܡܙܘܡܐ ܐܢܐ. ܒܘܫ ܐܝܬ ܗܘܐ ܠܢ ܝܣܘܪܐ ܠܥܕܬܐ. ܩܝܛܐ ܓܘ ܥܘܡܪ̈ܢܐ، ܣܬܘܐ ܓܘ ܥܘܡܪ̈ܢܐ، ܡܢܗ ܡܢ ܕܟܗܢ̈ܐ، ܓܘ ܨܠܘܬܐ، ܓܘ ܛܟܣ̈ܐ، ܓܘ ܪ̈ܙܐ، ܓܘ ܪ̈ܝܙܐ. ܐܝܢܐ ܓܘ ܐܬܪ̈ܘܬܐ ܕܡܥܪܒܐ ܠܐ ܝܠܗ ܗܕܟܐ. ܝܠܕ̈ܢ ܘܒܢܬ̈ܢ ܓܪܘܣܐ ܝܢܐ ܓܘ ܡܕܪܣܐ ܝܘܡܐ 6، 7 ܣܥܬ̈ܐ. ܗܘ ܡܢܕܝ ܩܕܡܝܐ ܩܕ ܝܢܐ، ܘܠܐ ܝܠܗ ܒܐܝܕܐ ܕܓܢܝܗܝ، ܝܥܢܝ ܠܐ ܝܠܗ ܩܕ ܐܡܪܬ ܡܣܟܢ̈ܐ ܠܐ ܒܥܝ. System ܗܕܟܐ ܡܥܒܘܕܐ ܝܠܗ. ܚܝܠܐ ܕܐܠܦܐ ܕܦܫܪܬܐ ܚܝܠܢܐ ܝܠܗ. ܠܐ ܝܢܐ ܡܨܝܐ ܟܠܝܢܝ. ܘܕܐܗܐ ܓܠܘܬܐ ܩܐ ܕܝܢ ܠܐ ܝܠܗ ܒܣܝܡܬܐ. ܠܐ ܝܘܚ ܡܨܝܐ ܟܠܚ ܠܐܩܠܢ. ܒܘܬ ܕܐܗܐ ܐܢܐ ܚܕ ܒܣܗܡܐ ܕܓܢܝ ܐܡܝܪܝ ܩܕ ܐܢ ܐܢܫ̈ܐ ܠܐ ܣܙܓܪܝ ܡܢܝ، okay ܝܠܗ، ܐܝܢܐ ܬܟܠ ܠܐ ܗܘܚ ܦܠܝܛܐ ܡܢ ܐܬܪ̈ܘܬܐ. ܟܣܝ، ܡܘܕܝ ܝܢܐ ܢܨܝܚܬܘܟ ܐܒܗܝܐ ܐܝܟ ܚܕ ܐܦܣܩܘܦܐ؟ ܚܙܝ، ܦܪܝܫܐܝܬ ܩܐ ܗܘܦܪܟܝܐ ܕܝܢ ܘܩܐ ܡܪ̈ܥܝܬܐ ܕܝܢ ܠܐܟܐ ܓܘ ܐܡܪܝܟܐ ܘܦܪܝܫܐܝܬ ܗܘܦܪܟܝܐ ܕܝܠܗ ܚܘܬ ܐܫܬܐ ܥܠܢܘܬܘܟ. ܐܝܬ ܚܕ ܡܢܕܝ ܩܕ ܥܒܝܕ ܠܗ، ܡܢ ܒܬܪ ܣܝܡܝܕܐ ܕܩܕܝܫܘܬ ܡܪܝ ܓܝܘܪܓܝܣ ܬܠܝܬܝܐ ܠܕܪܓܐ ܕܩܬܘܠܝܩܐ ܦܛܪܝܪܟܐ، ܝܗܘܐ ܩܕ ܟܘܪܣܝܐ ܦܛܪܝܪܟܝܐ ܫܘܢܝ ܠܗ ܡܢ ܐܡܪܝܟܐ ܠܓܪܒܝܐ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ. ܒܚܫܒܐ ܩܡܘ ܐܘ ܡܢܕܝ ܥܒܕ ܠܢ؟ This is your next question. Okay. ܒܚܫܒܐ ܝܥܢܝ، ܢܝܫܐ ܝܗܘܐ ܩܕ ܦܛܪܝܪܟܐ ܐܚܟܝ ܗܘܐ ܬܡܐ، ܝܢ ܦܛܪܝܪܟܐ ܡܚܘܒܐ ܝܠܗ ܗܘܐ ܬܡܐ ܒܘܬ ܕܐܗܐ ܟܘܪܣܝܐ ܦܝܫ ܠܗ ܫܘܢܝܐ ܬܡܐ؟ ܠܐ، ܠܐ ܝܠܗ ܐܗܐ. ܢܝܫܐ ܠܐ ܝܠܗ ܗܘܝܐ ܢܝܫܐ ܕܡܕܥܪܬܐ ܕܟܘܪܣܝܐ ܦܛܪܝܪܟܝܐ ܡܢ ܐܡܪܝܟܐ ܩܐ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ، ܕܠܐ ܗܓܝܬܐ ܐܠܗ، ܕܠܐ ܨܚܨܝܬܐ ܒܘܬ ܕܝܗ. ܝܐ ܣܒܒ ܝܕܥܬ، ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܠܐ ܐܚܟܝ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܐ ܐܘܡܬܐ ܐܬܘܪܝܬܐ ܝܠܗ ܢܛܘܪܐ. ܩܐ ܐܘܡܬܐ ܐܬܘܪܝܬܐ ܝܠܗ ܢܛܘܪܐ. ܝܠܗ ܒܒܐ ܓܘܢܝܐ، ܝܠܗ ܪܥܝܐ ܩܐ ܟܠܗ ܐܘܡܬܐ ܐܬܘܪܝܬܐ. ܝܠܗ ܢܛܘܪܐ ܕܗܝܝܘܬܐ ܘܕܬܫܥܝܬܐ 2000 ܫܢ̈ܐ ܕܥܕܬܐ ܕܡܕܢܚܐ، ܘ7000 ܫܢ̈ܐ ܕܗܝܝܘܬܐ ܐܬܘܪܝܬܐ ܓܘ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ. ܐܢ ܟܠܗ ܐܘܡܬܐ ܐܬܘܪܝܬܐ ܦܠܛܐ ܡܢ ܐܬܪܐ ܕܒܝܬ ܢܗܪܝܢ، ܗܘܐ ܠܢ ܚܕ ܐܚܟܝ ܦܛܪܝܪܟܐ ܒܢܘܫܗ ܦܝܫܐ ܬܡܐ، ܡܥܢܝܘܗ ܝܠܗ ܒܒܐ ܕܒܝܬܐ ܝܬܝܒܐ ܝܠܗ ܓܘ ܒܝܬܐ ܕܓܢܗ، ܘclaim ܥܒܕܐ ܝܠܗ ܠܝܪܬܘܬܐ ܕܩܕ ܝܠܗ ܡܛܝܬܐ ܩܬܗ ܡܢ ܐܒܗ̈ܬܐ ܩܕܡ ܕܝܗ. ܢܝܫܢܩܐ ܕܕܝܪܬܐ ܕܟܘܪܣܝܐ ܦܛܪܝܪܟܝܐ ܬܡܐ ܐܗܐ ܝܗܘܐ. ܐܢ ܠܐ ܡܪܝ ܓܝܘܪܓܝܣ ܩܕܝܫܘܬ ܦܛܪܝܪܟܐ، ܚܘܠܝܬ ܠܗ ܣܪ̈ܒܙܐ، ܚܘܠܝܬ ܠܗ ܥܣܟܪ̈ܘܬܐ، ܚܘܠܝܬ ܠܗ ܚܝܠܘ̈ܬܐ ܩܕ ܐܡܪ ܕܐܙܠ ܬܡܐ، ܫܬܐܣܬܝ ܒܬ ܗܘܝ ܠܗ ܥܣܟܪ، ܬܘܠܡܬܐ ܬܘܓܒܪܬܐ ܩܕ ܐܙܠ ܦܠܫ ܫܩܠ ܠܗ ܐܬܪ̈ܘܬܐ ܘܫܩܠ ܠܗ ܐܬܘܪ. ܐܗܐ ܡܢܕܝ ܠܝܬܢ. ܐܝܢܐ ܗܝܝܘܬܐ ܕܝܗ، ܐܝܬܘܬܐ ܕܝܗ ܬܡܐ، ܝܠܗ ܡܥܢܝܘܗ ܩܕ ܒܒܐ ܕܒܝܬܐ ܝܬܝܒܐ ܝܠܗ ܓܘ ܒܝܬܐ ܕܓܢܗ. ܘܐܢܐ ܚܕ ܡܢܕܝ ܩܕ ܚܙܐ ܠܝ ܡܢ ܒܬܪ ܬܠܬܐ ܓܗ̈ܐ ܩܕ ܚܫ ܠܝ ܠܥܝܪܩ، ܟܕ ܐܢܐ ܓܢܝ ܝܕܥܬ ܕܐܝܪܢ ܝܘܢ، ܐܝܢܐ ܚܫ ܠܝ ܠܥܝܪܩ. ܐܝܡܢ ܕܥܒܪܬ ܓܘ ܥܦܪܐ ܕܥܝܪܩ، ܓܘ ܐܪܥܬܐ ܕܥܝܪܩ، ܚܕܟܐ ܒܐܝܕܘܟ ܒܠܒܬ ܠܗ ܥܦܪܐ، ܦܠܛܐ ܝܢܐ ܕܟܪ̈ܐ، ܦܠܛܐ ܝܢܐ ܥܬܝܩ̈ܐ ܡܫܝܚܝ̈ܐ ܕܝܢ، ܥܬܝܩ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ ܕܝܢ. ܘܦܛܪܝܪܟܐ ܕܝܢ ܝܠܗ ܗܘ ܢܛܘܪܐ ܕܗܝܝܘܬܐ ܥܕܬܢܝܬܐ ܘܐܘܡܬܢܝܬܐ ܕܝܢ ܬܡܐ. ܘܩܡܘܕܝ ܝܘܢ ܒܐܡܪܐ ܐܗܐ ܚܒܪܐ؟ ܚܙܝ ܐܢܐ ܩܨܬ̈ܐ ܩܕ ܩܘܡ ܠܗܘܢ ܓܘ ܣܘܪܝܐ، ܫܢܬܐ ܕ2015 ܗܠ ܐܕܝܐ ܩܕ ܕܒܝܩܐ ܝܗܘܐ ܚܕ ܩܘܪܒܐ ܕ300 ܓܢܬ̈ܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܝܢ، ܡܢ ܐܚܘܢܘ̈ܬܢ ܘܚܬܘ̈ܬܢ، ܓܘ ܕܫܬܐ ܕܚܒܘܪ. ܡܢܝ ܩܝܡ ܠܗ ܒܘܐܓܒܘܬܐ ܩܕܡܝܬܐ ܩܕ ܐܙܠ ܘܒܩܪ ܥܠ ܕܐܢܝ ܐܢܫ̈ܐ؟ ܝܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܚܣܝܘܬܐ ܕܡܪܝ ܐܦܪܝܡ ܐܬܢܝܐܝܠ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܬܡܐ. ܘܐܝܐ ܚܕܐ ܫܢܬܐ ܩܕ ܟܕ ܐܘܢ ܝܠܗ ܐܦܣܩܘܦܐ ܘܪܥܝܐ ܕܗܝ ܗܘܦܪܟܝܐ، ܐܡܐ ܥܡ ܩܕܝܫܘܬ ܦܛܪܝܪܟܐ، ܐܡܐ ܥܡ ܕܟܠܗ ܥܠܢ̈ܐ ܘܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܘܡܬܐ ܐܬܘܪܝܬܐ، ܟܠܗ ܩܝܡܐ ܝܢܐ، ܡܡܛܘܝܐ ܝܢܐ ܗܝܪ̈ܝܬܐ ܩܐ ܐܢܫ̈ܐ ܕܝܢ ܣܢܝܩ̈ܐ ܓܘ ܕܗܘ ܐܬܪܐ ܒܐܘܪܚܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So I guess ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܝܬ ܗܘܐ ܠܗ ܚܕ ܓܪܐ ܓܘܪܐ. ܠܐ ܐܝܬ ܗܘܐ ܠܗ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܝܬ ܠܗ ܚܕ ܓܪܐ ܓܘܪܐ ܗܡܫܐ ܓܘ ܚܝܢ ܥܕܬܢܝܐ ܘܐܘܡܬܢܝܐ. ܒܘܬ ܕܐܗܐ ܝܠܗ ܩܕ ܐܢ ܚܙܝܬܢ، ܗܠܒܬ ܠܐ ܒܥܝܢ ܣܪܒܢܗ، ܐܝܬܢ ܐܢܫ̈ܐ ܐܚܪ̈ܢܐ ܩܕ ܝܢܐ ܡܡܛܝ ܗܝܪ̈ܝܬܐ ܩܐ ܕܐܢܝ ܣܢܝܩ̈ܐ ܕܝܢ ܓܘ ܐܬܪܐ ܕܣܘܪܝܐ، ܓܪܓ ܐܡܪܢܗ ܘܐܡܪܢ ܩܐ ܟܠܗ، ܐܠܗܐ ܗܝܪܘܟܘܢ ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܡܪܝܐ ܒܪܟ ܠܘܟܘܢ. ܠܐ ܒܥܝܢ ܐܡܪܢ ܩܕ ܐܚܟܝ ܥܕܬܐ ܕܡܕܢܚܐ ܗܘܝܪܬܐ ܝܠܗ، ܠܐ، ܐܢܫ̈ܐ ܐܚܪ̈ܢܐ ܗܘܝܪܐ ܝܢܐ ܩܐ ܣܢܝܩ̈ܐ ܕܝܢ ܓܘ ܣܘܪܝܐ. ܐܝܢܐ ܐܢ ܐܢܫ̈ܐ ܕܩܝܡ ܠܗܘܢ ܒܘܐܓܒܘܬܐ ܩܕ ܐܟܠܝ ܚܡܐ ܕܐܢܫ̈ܐ ܕܝܗܘܐ ܦܝܫܐ ܕܒܝܩܐ، ܘܨܠܘܝܐ ܒܘܬ ܕܝܗ، ܘܛܥܘܝܐ ܗܝܪ̈ܝܬܐ ܘܐܢܫ̈ܐ ܘܕܘܟܢ̈ܐ ܩܕ ܡܨܚ ܗܘܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܡܛܚ ܗܘܐ ܥܘܕܪܢܐ ܩܐ ܕܐܢܝ ܐܢܫ̈ܐ ܕܝܢ ܕܝܗܘܐ ܕܒܝܩܐ، ܝܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܬܚܘܬ ܪܫܢܘܬܐ ܕܦܛܪܝܪܟܐ. ܐܝܡܢ ܐܢܝ ܐܢܫ̈ܐ ܦܝܫ ܠܗܘܢ ܕܒܝܩܐ، ܚܣܝܐ ܡܪܝ ܕܢܚܐ ܗܠ ܦܝܫܐ ܝܗܘܐ، ܐܦܢ ܓܘ ܒܝܬ ܟܪ̈ܝܗܐ ܝܗܘܐ، ܝܕܥܢ، ܚܫ ܠܝ ܟܣܠܗ ܒܬܟܪܢ، ܗܡܫܐ ܕܢ ܛܙܢ ܗܘܐ ܟܣܠܗ ܡܢ ܩܕܡ ܫܘܢܝܐ، ܘܡܢܕܝ ܩܕܡܝܐ ܕܒܩܪ ܗܘܐ ܠܗ ܡܢܝ، ܐܡܪ ܗܘܐ ܡܪܝ ܦܘܠܘܣ ܡܘܕܝ ܚܒܪܐ ܡܢ ܐܢܫ̈ܐ ܕܝܢ ܓܘ ܣܘܪܝܐ؟ ܩܡܘ ܒܩܪ ܗܘܐ ܠܗ ܐܗܐ ܡܢܕܝ؟ ܘܐܘܢ ܓܘ ܚܕ ܐܗܘܠ ܕܡܪܥܐ ܕܢܪܗܛܘܬܐ، ܝܕܥܬ ܐܢܫܐ ܠܐ ܥܒܪܢܝ ܩܐ ܡܢܝܚܬܐ ܠhospital، ܝܥܒܪܢܝ ܩܕ ܕܝܠܗ ܣܒܒ ܡܪܝܥܐ. ܐܝܓܗ ܦܛܪܝܪܟܐ ܡܪܝܥܐ ܘܕܘܠܬܐ ܕܡܪܥܐ ܕܫܘܢܝ ܠܗ ܡܢ ܕܐܢܝ ܚܝ̈ܐ. ܐܝܢܐ ܓܘ ܕܗܘ ܡܪܥܐ، ܓܘ ܕܗܘ ܢܦܣܐ ܩܕ ܝܗܘܐ ܝܩܘܪܬܐ ܘܠܐ ܝܗܘܐ ܦܠܛܐ، ܘܡܢ ܓܒܐ ܕܐܟܠ ܗܘܐ ܠܗ ܚܡܐ ܕܓܢܗ ܘܬܚܡܢ ܒܘܬ ܓܢܗ، ܘܒܘܩܪܐ ܩܕܡܝܐ ܝܗܘܐ ܩܕ ܡܪܝ ܦܘܠܘܣ ܡܘܕܝ ܚܒܪܐ ܡܢ ܐܢܫ̈ܐ ܕܝܢ ܓܘ ܣܘܪܝܐ. ܐܝܟ ܚܕ ܒܒܐ. ܐܝܟ ܚܕ ܒܒܐ. ܒܩܪ ܒܢܘܢ̈ܐ. So ܐܝܐ ܝܠܗ ܡܚܙܘܝܐ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܝܠܗ ܪܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܒܒܐ ܓܘܢܝܐ ܕܐܘܡܬܐ ܐܬܘܪܝܬܐ. ܠܐ ܒܥܝܢ ܐܡܪܢ ܡܗܕܝܢܐ ܦܘܠܝܛܝܩܝܐ، ܒܥܝܢ ܐܡܪܢ ܡܗܕܝܢܐ ܓܘܢܝܐ ܕܐܘܡܬܐ ܐܬܘܪܝܬܐ، ܡܗܕܝܢܐ ܪܘܚܢܝܐ ܓܘܢܝܐ ܕܐܘܡܬܐ ܐܬܘܪܝܬܐ. ܘܕܐܝܐ ܝܠܗ ܩܕ ܐܕܝܐ ܐܗܘܠܬܐ ܕܝܢ ܡܘܕܝ ܝܢܐ، ܡܘ ܒܥܝܚ ܐܚܢܢ، ܐܚܢܢ ܠܕܗܝ ܦܬܐ ܐܚܪܬܐ ܕܒܘܩܪܘܟ ܩܕ ܣܢܝܩܘܝܬ̈ܐ ܕܝܢ ܓܘ ܐܦܪܟܝܐ، ܝܠܗ ܩܕ ܬܟܠܝ ܕܡܨܚ ܩܢܛܪܬܐ ܕܗܝܝܘܬܢ ܥܕܬܢܝܬܐ ܘܐܘܡܬܢܝܬܐ، ܫܬܐܣܚ ܚܕܟܡܐ ܡܕܪܫܝܬ̈ܐ، ܣܒܒ ܗܘ ܡܢܕܝ ܩܕܡܝܐ ܩܕ ܗܝܪܢܝ ܩܐ ܚܕܐ ܡܠܬ ܝܠܗ ܡܕܪܫܬܐ. ܡܕܪܫܬܐ ܟܐ ܗܨܠܐ، ܡܕܪܫܬܐ ܟܐ ܒܢܝܐ، ܡܕܪܫܬܐ ܟܐ ܓܪܘܣܐ، ܘܕܐܗܐ ܟܬܢܘܬܐ ܐܝܬܠܢ، ܟܬܪܐ ܐܝܬܠܢ، ܠܐ ܝܘܚ ܡܨܝܐ، ܒܫܡܐ ܝܘܢ ܐܡܪܢ، ܡܢ ܣܒܒ ܓܘ ܕܐܗܐ ܐܬܪܐ ܚܘܟܡܐ ܠܐ ܝܠܗ ܗܝܘܪܐ ܩܐ ܥܕܬܬ̈ܐ، ܘܝܕܥܬ ܐܢܫ̈ܐ ܕܝܢ ܣܡܝ ܙܘܕܐ ܩܕ ܝܢܐ ܠܐܟܐ، ܟܠܗ ܝܢܐ ܐܬܝܐ، ܐܢ ܫܢ̈ܐ ܐܚܪ̈ܝܐ، ܒܠܟܐ ܠܐ ܡܨܝܢܝ afford ܥܒܕܝ ܠܗ ܚܕ private school. ܘܕܐܗܐ ܝܢܐ ܗܡܫܐ ܗܝܒܝܢ ܝܠܗ ܘܨܠܘܬܢ ܝܠܗ ܩܕ ܟܠܢ ܥܡ ܐܘܕܠܐ ܐܘܡܬܐ ܐܬܘܪܝܬܐ ܓܘ ܕܐܗܐ ܐܘܚܕܢܐ ܕIllinois، ܡܨܝܚ ܐܗܐ ܡܢܕܝ ܗܘܝ ܠܢ ܐܬܐ ܠܐܝܬܘܬܐ. ܡܢ ܕܗܝ ܦܬܐ ܐܚܪܬܐ، ܩܐ ܐܢܫ̈ܐ ܕܝܢ، ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܐܚܢܢ ܠܐܟܐ ܓܘ ܫܝܟܓܘ، ܓܘ Illinois، ܐܝܬܠܢ ܚܡܫܐ ܥܘܡܪ̈ܢܐ، ܐܢ ܕܘܟܢ̈ܐ ܕܩܕ ܒܘܫ ܥܒܘܕܐ ܝܢܐ ܓܘ ܡܠܬܐ ܕܝܢ، ܠܐܟܐ ܓܘ Illinois ܝܢܐ ܥܘܡܪ̈ܢܐ ܕܝܢ. ܗܡܫܐ ܦܬܝܚܐ ܝܢܐ، ܥܒܘܕܘܝܬ̈ܐ ܒܫܩܠܐ ܝܢܐ ܫܘܦܐ، ܟܗܢ̈ܐ ܕܝܢ ܩܪܝܐ ܝܢܐ، educated ܝܢܐ، ܝܠܝܦܐ ܝܢܐ، ܥܡ ܕܡܪܥܝܬܐ ܝܢܐ، ܘܒܐܟܠܐ ܝܢܐ ܚܡܐ ܕܝܗܝ، ܒܥܝܚ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܕܝܘܚ ܗܘܐ ܓܘ ܡܕܢܚܐ، ܥܕܬܐ ܒܚܦܩܢ ܝܗܘܐ، ܒܢܛܪܢ ܝܗܘܐ، ܗܪ ܗܕܟܐ، ܥܕܬܐ ܝܡܐ ܚܦܩܐ ܘܢܛܪܐ ܠܒܢܘܢ̈ܐ ܘܒܢܬ̈ܐ ܓܘ ܐܬܪ̈ܘܬܐ ܕܓܠܘܬܐ. ܐܡܝܢ. ܟܣܝ ܒܬ ܐܙܠܚ ܚܕ ܒܘܩܪܐ ܐܚܪܢܐ، ܥܕܢܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ، ܪܒܐ ܐܢܫ̈ܐ ܒܩܪܝ ܗܘܘ، ܗܘܝܬܐ ܝܗܘܐ ܩܕ ܟܘܪܣܝ ܕܥܪ ܗܘܐ ܥܠ ܐܬܪܐ؟ ܟܘܪܣܝ ܦܛܪܝܪܟܝܐ ܕܥܪ ܗܘܐ؟ ܚܕ ܡܢ ܕܐܢ ܡܛܠܒ ܕܠܒܐ ܕܚܣܝܐ ܡܪܝ ܕܢܚܐ ܝܗܘܐ ܩܕ ܟܘܪܣܝ ܕܥܪ ܗܘܐ ܠܡܕܢܚܐ. ܐܚܟܝ ܝܕܥܬ ܡܕܥܪܬܐ ܕܟܘܪܣܝ ܒܥܝܐ ܠܗ ܚܕܟܡܐ ܐܗܘܠܬ̈ܐ ܦܪ̈ܝܫܐ. ܒܥܝܐ ܠܗ ܐܗܘܠܬ̈ܐ ܗܝܪܝ ܩܕ ܐܗܐ ܡܢܕܝ ܫܩܠܢܝ ܫܘܦܐ. ܠܐ ܝܠܗ ܚܕ ܡܢܕܝ ܙܥܘܪܐ ܘܩܠܘܠܐ ܩܕ ܐܢܫ̈ܐ ܐܡܪܝ، ܗܐ ܦܛܪܝܪܟܐ ܓܪܓ ܐܙܠܢܝ ܦܠܢ ܐܬܪܐ ܝܢ ܐܬܝܢܝ ܡܢ ܦܠܢ ܐܬܪܐ. ܠܝܬ ܐܗܐ ܡܢܕܝ. ܐܢ ܥܒܪܝ ܒܘܫ ܪܒܐ ܓܘ ܥܡܩܐ ܕܩܨܬ، ܒܬ ܚܙܝ ܩܕ ܡܕܥܪܬܐ ܕܦܛܪܝܪܟܐ ܠܐܬܪܐ، ܡܢ ܐܬܪܐ ܠܐܬܪܐ، ܐܝܬ ܦܘܠܝܛܝܩܐ ܕܕܘܢܝܐ ܓܘܗ. ܡܢܝ ܒܐܡܪܐ، ܗܘ ܐܬܪܐ ܒܩܒܠ. ܝܕܥܬ، ܐܝܟ ܕܐܡܝܪܝ ܦܛܪܝܪܟܐ ܕܥܕܬܐ ܝܠܗ ܪܫܐ ܬܘܕܝܬܢܝܐ، ܐܝܢܐ ܗܪ ܒܗܝ ܥܕܢܐ ܬܒܥܝܚ ܠܐ ܒܥܝܚ ܕܐ ܐܘܦ ܪܫܐ ܐܘܡܬܢܝܐ ܝܠܗ. ܐܡܝܢ. ܘܕܐܗܐ ܓܫܩܬܐ ܕܕܘܢܝܐ ܠܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ، ܠܐ ܝܠܗ ܚܕܐ ܓܫܩܬܐ ܩܕ ܐܚܟܝ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܝܠܗ. ܐܢ ܚܙܬ ܓܘ ܕܐܢܝ 100 ܫܢ̈ܐ ܐܚܪ̈ܝܐ ܕܬܫܥܝܬܐ ܕܥܝܪܩ، ܐܝܟܐ ܕܝܠܗ ܗܘܝܬܐ ܗܡܙܡܬܐ ܒܣ ܕܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܡܐ ܗܘܝܬܐ ܝܠܗ ܗܡܙܡܬܐ ܦܘܠܝܛܝܩܝܬܐ ܕܓܘܗ. ܩܡܘ؟ ܣܒܒ ܝܕܥ ܠܗ ܩܕ ܐܗܐ ܟܘܪܣܝ ܝܠܗ ܢܛܘܪܐ ܕܐܗܐ ܐܘܡܬܐ، ܝܠܗ ܪܫܐ ܕܝܗ. ܐܝܡܢ ܕܒܥܝ ܕܝܠ ܥܒܕܝ ܡܢ ܐܘܡܬܐ ܐܬܘܪܝܬܐ، ܓܪܓ ܐܢܫ̈ܐ ܝܕܥܝ، ܦܘܠܝܛܝܩܝ̈ܐ ܝܕܥܝ، ܩܕ ܓܪܓ ܐܬܝܢܝ ܘܬܦܩܝ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܣܒܒ ܓܘ 2000 ܫܢ̈ܐ ܬܫܥܝܬܐ ܡܢܕܝ ܡܘܚܙܝܐ ܝܠܗ. ܐܡܝܢ. ܩܡܘܕܝ ܡܪܝ ܒܢܝܡܝܢ ܫܡܥܘܢ ܐܬܐ ܠܗ ܠܩܛܠܐ؟ ܩܡܘܕܝ ܡܪܝ ܐܝܫܝ ܫܡܥܘܢ ܦܝܫ ܠܗ ܛܪܝܕܐ ܘܫܘܕܪܐ ܠܣܘܪܓܘܢ exile ܒܥܕܢܐ ܕܓܢܗ ܫܢܬܐ 1933. ܗܘ ܥܕܢܐ ܡܨܝ ܗܘܐ ܐܡܪ ܗܘܐ ܝܕܥܝܬܘܢ ܐܢܐ ܝܘܢ ܪܫܐ ܕܥܕܬܐ، ܦܛܪܝܪܟܐ ܕܥܕܬܐ، ܘܗܒܠܝ ܐܢ ܥܘܡܪ̈ܢܐ ܨܠܢ ܨܠܘܬܝ، ܠܝܬ ܠܝ ܫܘܠܐ ܒܕܐܝܐ ܡܢܕܝ. ܐܝܢܐ ܠܐ ܡܨܝ ܗܘܐ ܗܘ ܡܢܕܝ ܗܘܐ ܗܘܐ. ܣܒܒ ܣܦܪܬܐ ܕܐܢܫ̈ܐ ܠܐ ܝܗܘܐ ܗܘ ܡܢܕܝ ܡܢܗ. ܐܢ ܠܐ، ܐܢܐ ܒܚܫܒܐ ܝܘܢ، ܐܝܡܢ ܕܩܐ ܢܝܚܢܘܫܐ ܡܪܝ ܐܝܫܐ ܫܡܥܘܢ ܕܝܢܐ ܐܡܝܪܐ ܓܪܓ ܦܠܛܬ ܡܢ ܐܬܪܐ، ܒܠܟܐ ܗܘ ܚܒܪܐ ܒܘܫ ܡܦܫܡܢܐ ܕܝܠܗ ܫܡܝܥܐ ܓܘ ܚܝܘܬܗ ܝܗܘܐ ܐܗܐ ܩܕ ܓܪܓ ܦܠܛܬ ܡܢ ܕܐܗܐ ܐܬܪܐ. ܣܒܒ ܐܘܢ ܠܐ ܝܗܘܐ ܪܫܐ ܘܦܛܪܝܪܟܐ ܕܚܕܐ ܥܕܬܐ ܘܪܫܐ ܕܚܕܐ ܡܠܬ ܩܕ ܫܒܩ ܗܘܐ ܠܗ ܡܠܬܗ ܦܠܛ. ܘܗܪ ܗܕܟ ܒܚܙܝܐ ܝܘܚ ܩܕ ܛܘܦܣܐ ܡܢ ܒܬܪ ܢܝܚܢܘܫܐ ܡܪܝ ܐܝܫܐ ܫܡܥܘܢ، ܩܕ ܝܠܗ ܡܢܝܘܚܐ ܘܡܪܝ ܕܪܚܐ ܪܒܝܥܝ ܗܘܐ ܝܠܗ ܦܛܪܝܪܟܐ ܘܗܘܐ ܝܠܗ ܓܘ ܐܡܪܝܟܐ، ܐܝܢܐ ܡܛܠܒ ܠܒܐ ܕܚܣܝܐ ܡܪܝ ܕܪܚܐ ܝܗܘܐ ܩܕ ܕܥܪ ܐܚܟܝ ܐܗܘܠܬ ܠܐ ܝܗܘܐ ܗܝܘܪܐ. ܐܝܢܐ ܓܘ ܕܐܢܝ ܝܘܡܢ̈ܐ ܐܚܪ̈ܝܐ، ܣܦܝܬܗ ܝܗܘܐ ܩܕ ܐܢ ܐܗܘܠ ܗܝܪܐ ܩܕ ܟܘܪܣܝܐ ܕܥܪ ܠܐܬܪܐ ܕܐܒܗ̈ܬܢ، ܒܝܬ ܡܥܡܪܐ ܕܐܒܗ̈ܬܢ ܒܝܬ ܢܗܪܝܢ، ܐܗܐ ܡܢܕܝ ܥܒܕܝܬܘܢ ܠܗ. ܘܫܟܝܪܐ ܫܡܐ ܕܡܪܝܐ ܐܠܗܐ ܐܗܐ ܡܢܕܝ ܗܘܐ ܠܗ. ܫܩܝܠ ܠܗ ܫܘܦܐ، ܦܝܫ ܠܗ ܡܘܬܒܐ ܓܘ ܡܕܝܢܬܐ ܬܫܥܝܬܢܝܬܐ ܘܫܦܝܪܬܐ ܕܐܪܒܝܠ، ܐܪܒܝܠ، ܐܝܟܐ ܕܝܗܘܐ ܒܫܢ̈ܐ ܒܫܢ̈ܐ ܗܘܝܐ ܝܠܗ ܫܘܦܐ ܕܟܘܪܣܝܐ ܦܛܪܝܪܟܝܐ، ܘܗܘܐ ܒܣܝܡܐ ܡܫܬܐܠܢ̈ܐ ܕܫܘܠܛܢܐ ܕܐܩܠܝܡܐ، ܩܕ ܩܘܒܠ ܠܗܘܢ ܪܒܐ ܒܫܝܢܐ، ܡܘܬܒ ܠܗܘܢ ܪܒܐ ܐܝܩܪܐ ܒܝܘܡܢ̈ܐ ܕܩܕܡ ܣܝܡܝܕܐ ܕܩܕܝܫܘܬܐ ܕܡܪܝ ܓܝܘܪܓܝܣ ܠܝܬܝܐ ܘܡܢ ܒܬܪ ܣܝܡܝܕܐ، ܩܕ ܐܚܢܢ ܕܐܟܝ ܝܕܥܚ ܒܕܐܗܐ ܡܢܕܝ، ܐܝܬܠܢ ܫܘܗܪܐ ܘܨܠܘܬܢ ܝܠܗ ܩܐ ܒܒܢ ܡܠܝܐ ܩܕܝܫܘܬܐ ܡܪܝ ܓܝܘܪܓܝܣ، ܐܠܗܐ ܝܗܒܠ ܠܗ ܣܠܡܬܘܬܐ، ܐܡܝܢ، ܠܡܗܕܘܝܐ ܠܕܐܗܐ ܥܕܬܐ ܘܡܡܛܘܝܐ ܠܕܐܗܐ ܓܡܝ ܕܝܠܗ ܦܝܫܬܐ ܣܘܦܝܬܐ ܒܝܕ ܓܡܝ ܕܦܘܪܩܢܐ، ܝܢ ܓܡܝ ܕܥܕܬܐ ܕܡܕܢܚܐ ܠܡܝܢܐ ܕܫܝܢܐ ܘܫܠܡܐ. ܪܒܐ ܨܦܝܝ ܟܣܝ، ܐܢ ܐܝܬܠܘܟ، ܗܠܒܬ ܐܢܐ ܠܐܟܐ ܦܪܩܢ ܒܘܩܪܝ، ܐܢ ܐܝܬܠܘܟ ܡܢܗܪܝܬܐ ܒܘܫ ܙܘܕܐ ܝܢ ܦܘܫܩܐ ܒܘܫ ܙܘܕܐ، ܝܢ ܡܢܕܝܢ̈ܐ ܐܚܪ̈ܢܐ ܕܒܥܝܬ ܡܕܟܪܬ ܠܗܘܢ ܩܐ ܒܢܘܢܘܟ ܘܒܢܬܘܟ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܐܠܝܢܘܝܣ ܝܢ ܓܘ ܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܦܩܕܢ ܟܣܝ. ܐܚܟܝ ܒܥܝܢ ܐܡܪܢ ܩܐ ܟܠܗ، ܐܠܗܐ ܒܪܟ ܠܗܘܢ ܟܠܗ، ܘܡܪܝܐ ܡܢܬܐ ܡܢ ܟܠܗ. ܒܥܝܢ ܐܡܪܢ ܩܐ ܟܠܗ ܩܕ ܐܝܟ ܐܢܫܐ ܐܢ ܒܥܐ ܚܝܐ ܐܝܟ ܡܫܝܚܝܐ، ܐܝܬܠܗ ܥܣܩܘܝܬ̈ܐ ܘܟܬܢܘܝܬ̈ܐ ܕܓܢܗ، ܠܐܟܐ ܓܘ ܡܥܪܒܐ ܘܗܪ ܗܕܟ ܓܘ ܡܕܢܚܐ، ܣܒܒ ܐܝܡܢ ܕܐܢܫܐ ܚܝܐ ܦܘܬ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ، ܐܝܬܠܗ ܣܛܢܐ ܒܟܪܒܐ، ܘܒܥܐ ܩܕ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܡܢܦܠ ܓܘ ܟܪܘܬܡܐ، ܡܪܚܩ ܡܢ ܥܕܬܐ، ܡܪܚܩ ܡܢ ܡܫܝܚܐ. ܒܥܝܢ ܐܡܪܢ ܩܐ ܟܠܘܟܘܢ، ܐܚܘܢܘ̈ܬܝ ܘܚܬܘ̈ܬܝ، ܩܕ ܒܕܐܗܐ ܠܫܢܐ ܚܠܝܐ ܐܬܘܪܝܐ ܕܝܘܚ ܗܡܙܘܡܐ ܡܘܕܠܐ، ܘܐܚܬܘܟܘܢ ܦܪܡܘܝܐ ܐܠܝ ܠܕܐܗܐ ܠܫܢܐ ܕܝܘܢ ܗܡܙܘܡܐ ܥܡܘܟܘܢ، ܩܕ ܐܚܢܢ ܝܘܚ ܡܫܬܐܠܢ̈ܐ، ܐܚܢܢ ܓܪܓ ܐܟܠܚ ܠܗ ܚܕ ܡܢ ܕܐܗܐ ܝܪܬܘܬܐ ܛܝܡܢܬܐ ܕܝܠܗ ܡܛܝܬܐ ܒܐܝܕܢ، ܠܐ ܝܠܗ ܚܕܐ ܝܪܬܘܬܐ ܩܕ ܗܘܝܐ ܒܐܪܙܢܘܬܐ ܡܛܝܬܐ ܒܐܝܕܢ، ܗܝܝܘܬܢ ܡܫܝܚܝܬܐ، ܘܗܪ ܗܕܟ ܗܝܝܘܬܢ ܐܘܡܬܢܝܬܐ ܐܬܘܪܝܬܐ، ܩܢܛܪܬܐ ܦܝܫܐ ܝܢܐ ܕܒܝܚܐ ܣܗܕ̈ܐ ܕܠܐ ܡܢܝܢܐ، ܕܡܐ ܦܝܫܐ ܝܠܗ ܬܘܦܚܐ، ܕܡܐ ܙܟܝܐ ܕܐܒܗ̈ܬܢ، ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܐܘܡܬܐ. ܒܘܬ ܕܐܗܐ ܐܚܢܢ ܝܘܚ ܡܫܬܐܠܢ̈ܐ ܟܠܢ ܥܡ ܐܘܕܠܐ ܩܕ ܩܝܡܚ ܒܕܐܗܐ ܘܓܒܘܬܐ، ܢܛܪܚ ܠܗ ܠܐܟܐ ܓܘ ܓܠܘܬܐ، ܘܗܪ ܗܕܟ ܓܘ ܐܬܪܐ ܕܒܝܬ ܡܥܡܪܐ. ܓܪܓ ܝܕܥܚ ܩܕ ܬܫܥܝܬܐ ܠܐ ܝܠܗ ܕܐܢܝ 20، 30، 40، 50 ܫܢ̈ܐ ܩܕ ܡܢ ܚܝ̈ܐ ܕܝܢ ܝܢܐ. ܬܫܥܝܬܐ ܒܬ ܐܙܠܐ ܪܒܐ ܪܒܐ ܫܢ̈ܐ ܐܚܪ̈ܢܐ. ܘܕܐܗܐ ܓܪܓ ܗܘܚ ܡܪܐ ܗܝܒܝ، ܫܩܠܚ ܠܒܐ، ܠܐ ܩܛܥܚ ܠܗ ܗܝܒܝܢ، ܠܐ ܩܛܥܚ، ܠܐ ܦܝܫܚ ܕܠܐ جرأة ܩܕ ܐܚܢܢ ܦܪܝܩ ܠܢ ܡܢ ܐܬܪ̈ܘܬܐ ܕܡܕܢܚܐ. ܓܪܓ ܗܡܫܐ ܐܗܐ ܡܢܕܝ ܓܘ ܠܒܐ ܘܬܚܡܢܬܐ ܕܒܢܘܢ̈ܢ ܘܒܢܬ̈ܢ ܙܪܥܚ ܠܗ، ܩܕ ܟܡܐ ܕܐܝܬܢ ܢܝܢܘܐ، ܬܡܐ ܐܝܬܢ ܢܝܢܘܝ̈ܐ، ܘܐܝܬܢ ܚܘܒܐ ܕܒܢܘܢ̈ܐ ܘܒܢܬ̈ܐ ܕܢܝܢܘܐ ܩܐ ܕܗܘ ܐܬܪܐ. ܐܚܢܢ ܒܚܝܐ ܝܘܚ ܠܕܗܝ ܗܝܒܝ ܓܘܪܬܐ، ܩܕ ܚܕ ܝܘܡܐ ܒܚܝܠܐ ܕܡܪܝܐ ܐܠܗܐ ܒܗܝܪܝܬܐ ܕܝܗ، ܩܕ ܥܒܕ ܪ̈ܚܡܐ ܥܠ ܕܐܗܐ ܥܕܬܗ، ܥܠ ܕܐܗܐ ܐܘܡܬܗ، ܡܕܥܪ ܕܥܪܚ ܓܘ ܒܝܬ ܡܥܡܪܐ ܕܐܒܗ̈ܬܢ، ܓܘ ܒܬܘ̈ܬܐ ܕܓܢܢ، ܓܘ ܐܪ̈ܥܬܐ ܕܓܢܢ، ܚܝܚ ܬܡܐ ܒܫܝܢܐ ܘܫܠܡܐ. ܒܘܬ ܕܐܗܐ ܒܨܠܚ ܨܠܘܬܐ ܩܐ ܕܐܗܐ ܡܢܕܝ. ܐܚܟܝ ܒܛܠܒܐ ܝܘܢ ܒܚܘܬܡܐ، ܠܐ ܩܛܥܝܬܘܢ ܗܝܒܝܘܟܘܢ. ܐܠܗܐ ܒܒܐ ܕܪ̈ܚܡܐ ܝܠܗ، ܐܠܗܐ ܠܐ ܝܠܗ ܫܒܝܩܐ ܐܘܡܬܐ ܐܬܘܪܝܬܐ ܕܠܐ ܡܪܐ ܘܕܠܐ ܡܗܕܝܢܐ. ܓܢܗ ܗܘܝܐ ܝܠܗ ܗܘ ܡܗܕܝܢܐ ܩܕܡܝܐ، ܓܢܗ ܗܘܝܐ ܝܠܗ ܗܘ ܐܢܫܐ ܩܕܡܝܐ ܩܕ ܝܠܗ ܚܕ ܡܢܕܝ. ܐܚܟܝ ܕܟܘܪܘܢ ܩܕ ܐܠܗܐ ܡܘܚܒ ܠܗ ܩܐ ܒܢܝ̈ ܢܝܢܘܐ ܩܕ ܫܘܕܪܗ ܠܝܘܢܢ ܢܒܝܐ، ܩܕ ܡܕܥ ܗܘܐ ܠܗܘܢ ܡܢ ܬܠܩܐ، ܡܪܥܫ ܗܘܐ ܠܗܘܢ، ܣܒܒ ܐܠܗܐ ܡܘܚܒܐ ܠܗ ܢܝܢܘܝ̈ܐ. ܐܠܗܐ ܗܡܫܐ ܡܘܚܒܐ ܝܠܗ ܩܐ ܢܝܢܘܝ̈ܐ، ܗܡܫܐ ܡܘܚܒܐ ܝܠܗ ܩܐ ܥܕܬܐ ܕܡܕܢܚܐ. ܪܘܚܐ ܩܕܝܫܐ ܦܠܚܐ ܝܠܗ ܓܘ ܥܕܬܐ، ܡܗܕܘܪܐ ܝܠܗ، ܡܗܕܘܝܐ ܝܠܗ، ܒܢܛܪܐ ܝܠܗ، ܘܣܦܚ ܠܗ ܓܢܢ ܒܐܝܕܗ، ܗܘ ܒܬ ܐܟܠ ܠܢ ܚܕ ܡܢܕܝܢ ܘܒܫܩܠ ܝܘܩܪܐ ܕܝܢ ܘܝܘܩܪܐ ܕܟܪ̈ܬܐ ܕܝܢ. ܐܚܟܝ ܐܚܢܢ ܗܘܚ ܡܪܐ ܗܝܒܝ ܘܨܠܚ ܘܫܟܪܚ ܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ ܢܬܒ ܠܘܟܘܢ. ܟܣܝܦ، ܒܫܡܐ ܕܚܘܪܙܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܬܠܢ ܛܥܢܬܐ ܕܡܢܬܐ ܡܢܘܟ ܩܐ ܕܐܗܐ ܥܕܢܐ ܕܡܘܬܒܐ ܠܘܟ ܥܡܢ، ܩܐ ܕܐܗܐ ܡܢܗܪܬܐ ܕܥܒܕܘܝܬ̈ܐ ܕܦܝܫܠܗܘܢ ܡܘܩܪܒܐ ܓܘ ܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܘܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܪܝܫܐܝܬ ܓܘ ܐܝܠܝܢܘܝܣ. ܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܕܣܢܕ ܠܘܟ ܘܢܛܪ ܠܘܟ ܩܬܢ ܩܕ ܡܡܛܬ ܠܗ ܥܕܬܢ ܓܘ ܐܝܠܝܢܘܝܣ ܘܓܘ ܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ ܠܡܢܬܝܬܐ ܥܡ ܚܘܒܢ ܘܐܝܩܪܢ. ܒܣܝܡܐ ܪܒܐ، ܐܠܗܐ ܒܪܟ ܠܘܟ. ܒܣܝܡܐ ܟܣܝ. ܓܫܩܢ̈ܐ ܡܘܚܒ̈ܐ، ܐܗܐ ܝܗܘܐ ܬܦܩܬܢ ܥܡ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܠ ܬܦܩܚ ܒܝܘܟܘܢ ܒܬܦܩܝܬ̈ܐ ܐܚܪ̈ܢܐ ܘܒܚܘܪܙܐ ܐܚܪܢܐ، ܒܫܡܝ ܐܢܐ ܗܢܝ ܚܙܝܪܢ، ܘܒܫܡܐ ܕܟܠܗ ܥܒܘܕ̈ܐ ܕܦܪܣ ܚܙܘܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܐܡܪܐ ܩܬܘܟܘܢ ܦܘܫܘܢ ܒܫܠܡܐ ܥܡ ܚܘܒܢ ܘܐܝܩܪܢ.